གཟའ་སྤེན་པའི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། གཟིགས་མོ་པ་ལྷན་རྒྱས། ཏེ་ནེ་འདི་ལ་ནི་ང་དང་ངི་གཟའ་སྤེན་པའི་སྒྲིག་རིམ་མི་ཁག་64པའི་ནང་ཏེ་ནེ་ང་དང་ངི་ལ་དྭགས་སི་མཁས་དབང་ཞིག་ག་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ངི་མཚན་ནང་སྙན་གྲགས་པོ་ཏེ་ནེ་ལ་དྭགས་སི་ཕྱོགས་བཞི་མཚམས་བརྒྱད་མ་ཚད་གཞན་ཡུལ་ཁག་གུན་ནི་ནང་ཏེ་ནེ་ལུང་པོ་ཙོགས་ལ་ཁྱབ་སྟེ་ཡོད། ཏེ་ནེ་ཁོང་རང་ངི་མི་ཚེ་གང་པོ་ལ་དྭགས་སི་ཤེས་རིག་ལམ་ལུགས་སྲོལ་ཏེ་ན་ཙོགས་ལ་དྭགས་སི་གླུ་དབྱངས་གར་རྩེས་ཚང་མ་ཏེ་ནེ་ཞབས་ཏོག་ཞུ་ཡིན་ཅིག་ཕུད་དེ་ཨིན། ཡང་ཨིན་ན་ཁོང་ངི་ཞབས་ཏོག་གུན་ལ་ཏེ་ནེ་ང་དང་ངོས་འཛིན་མཛད་དེ་ཏེ་ནེ་རྒྱ་གར་རྒྱལ་ཡོངས་སི་ཕྱོགས་ནེ་ཁོང་ང་རྩིས་པའི་ཚུལ་ལ་ཏེ་ནེ་པདྨ་ཤྲི་གཟེངས་རྟགས་གང་ཕུལ་ཏེ་ཨིན། སྐྱོད་པ་སང་ཏེ་ནེ་དེ་རིང་ངི་སྐུ་མགྲོན་ཏེ་ནེ་ང་དང་ལ་དྭགས་རང་ངི་མཁས་དབང་ཏེ་ནེ་ཁ་ཤེས་གཏམ་ཤེས་ཏེ་ནེ་པདྨ་ཤྲི་ཨ་ཞང་མུ་རུབ་རྣམ་རྒྱལ་ལེ་ཨིན། ཏེ་ནེ་ཨ་ཞང་ལེ་ཉེ་རང་ང་ཞ་ཧི་མ་ལ་ཡན་ལོ་གུན་ནི་ཚོགས་མི་ཚང་མའི་ཚབ་ཞུས་ཏེ་ང་ཞའི་སི་ཊུ་ཌིའོ་ནང་དགའ་བསུ་ཞུ། ཇུ་ལེ། ཇུ་ལེ་ཇུ། ཀ་ས། ཀ་ས་ཨ་ཞང་ལེ་ཏེ་ནེ་ང་ཞའི་ཨི་སྒྲིག་རིམ་མི་ཏེ་ནེ་ཁག་ལྔ་ཡོད། ཏེ་ནེ་སྒྲིག་རིམ་མི་ཁག་དང་པོའི་ནང་ང་ཞའི་སྐུ་མགྲོན་ནི་ངོ་སྤྲོད་པོ་ང་དང་གཟིགས་མོ་པ་ལྷན་རྒྱས་སི་མདུན་ལ་བོར་རེ་གཏོང་ལེ། གཞན་ད་ཨ་ཞང་ལེ་སྐོར་ལ་ཏེ་ནེ་ཅི་ཚང་མ་ཕྱི་གསལ་ནང་གསལ་ཨིན་ནོག་པ། ཨིན་ན་ཡང་ཏེ་ནེ་ང་དང་སྒྲིག་རིམ་མི་ཚེར་ཀ་ཞིག་གི་ཚུལ་ལ་ཏེ་ནེ་ཉེ་རང་ངི་ངོ་སྤྲོད་རྒྱས་བསྡུས་ཐམ་པ་ཞིག་ང་ཡི་གཟིགས་མོ་པ་ལྷན་རྒྱས་སི་མདུན་ལ་བོར་གནང་ལེ། ཚང་མ་ལ་ཇུ་ལེ། ངའི་མིང་ང་དངོས་གྲུབ་རྣམ་རྒྱལ། ཨ་བའི་མིང་ང་བཀྲ་ཤིས་ཕུན་ཚོགས། མེ་མེའི་མིང་ང་ཡེ་ཤེས་བསམ་པ་ཞུ་ཆེན། ཨ་བ་ཧྲིབ་ཁྱིམ་ངི་ནེ་ཡིད་དུ་མི་རག། མེ་མེའི་མིང་ངས་ཏེ་ཕིའ་ཁུར་ཏེ་ཨིན། ཅི་ཟེར་ན་དེ་རིང་ང་ཅི་ཞིག་ཡོད་ནང་ཏེ་ནེ་ངའི་མེ་མེ་ཡེ་ཤེས་བསམ་པའི་བཀའ་དྲིན་ལ་ཨིན། ངའི་སྐྱེ་ཡུལ་བོ་ཝན་ལ་ཨིན་ཇུ། ཏེ་ནེ་ང་ཝན་ལའི་ཡུལ་ལི་ནང་ང་མི་དང་པོ་ཨིན་ཀའོ་པི་ལོ་བ་སི་ལ་བིང་། ཡང་སི་ལ་ཏངས། སྔ་པ་ཚུགས་པ་རང་ཡུལ་བི་ནང་སིལ་པིན། ཏེ་སང་སྔན་ལ་རང་ཡུལ་བི་ནང་སློབ་གྲྭ་ཁང་མེད་པ། ང་ཁ་ལ་ཙེ་ཀ་ཨ་ཞང་དཀོན་མཆོག་རབ་བཟང་རྒྱ་མཚོ་པི་ཀ་མེ་མེ་བོར་ཏེ་ཏེ་ཀ་མེ་མ་ཐ་ཟེར་ཁན་ཅིག་འདུག་ཅུ། ཁོང་ངི་ཀ་སི་ལ་ཏང་འདུག། ལོ་གཉིས་སི་སྟིང་ནེ་རང་ཡུལ་ཝན་ལའི་ནང་སློབ་གྲྭ་ཁང་བེ། ཏེ་ནང་སྔ་པ་ཚུགས་པ་སིལ། ད་སྔ་པ་ཚུགས་པ་སིལ་ཏེ་ནེ་ཡང་ན་ལེ་ཡང་ནི་སུའང་ང་ཁྲོ་པ་ཆ་ཁན་མི་རུག། ཏེ་ན་གཏིང་མོ་སྒང་ཆ་གོས་སད་པིན། གཏིང་མོ་སྒང་ཆ་ཅེས་པོ་ལྷ་མོ་མེད་པིན། ཆུ་རབས་18་རྒལ་གོས་སད་པིན། ཞག་ཞིག་པོ་ཁ་ལ་ཙེ་ཨ་ཞང་པི་ཀ་ཕུད་དད་པིན། ཞག་གཉིས་པའི་ཞག་ང་གཏིང་མོ་སྒང་ལེབ་བད་པིན། ཏེ་ནེ་གཏིང་མོ་སྒང་ལོ་བཞི་ནང་ཕེད་ཅིག་འདུག། ཀ་བོའི་ནང་ང་དགུ་པ་ཚུགས་པ་སིལ། 10པའང་སིལ། ཨིན་ནང་གཏིང་མོ་སྒང་ནང་ཏེ་ནེ་ང་ངའི་མེ་མེ་ཡེ་ཤེས་བསམ་པ་ནང་མེ་དགེ་རྒན་དཀོན་མཆོག་བསོད་ནམས་གཉིས་ཀོ་མཛའ་བོ་ཡོད་ཀག། ཏེ་ནེ་མེ་དགེ་རྒན་ནི་ཁྱོ་རང་ཚ་བོ་ལེ་ཡ་ཅིག་ལམ་ཆོག་གོ། ངས་ལ་ཞིག་བཏང་ཨིན་མོལ་ཀག་པ། ཏེ་ནེ་ང་ལེ་ཡ་ལེབ། ལེ་ཡ་ལེབ་སྟེ་ང་ལ་དྭགས་ནང་པའི་ཚོགས་འདུ་སི་ནང་ཨོ་ཕིས་སེཀ་ཊ་རི་ལ་ཁོང་སྐོལ་ལ་མཛད། ཏེ་ཟ་ན་ངའི་ཕོགས་པོ་སྒོར་མོ་105་འདུག་པིན། ཏེ་ནེ་ཏེ་ཨོ་ཕིས་སེཀ་ཊ་རི་ནང་འདུག་ཟུག་ལ་ང་ལ་དྭགས་སི་མི་ཁྱིམ་མི་ཚུང་ཙེ་མཁས་དབང་མང་པོ་ཞིག་ནང་ཉམ་པོ་ཧ་ལམ་འགྲིག་ཅེས་ངོ་སྤྲོད་ཙོགས་ཤིག་སོང་། ཏེ་ནང་ཚང་མའི་སང་ཏེ་ནེ་བདེ་མོ་ནང་ངའི་ཕིའ་རིན་ཅན་ཡ་ཤ་ཅན་པོ་ང་ཞིང་གཤེགས་དམ་པ་མེ་མེ་དགེ་བཤེས་ཡེ་ཤེས་དོན་གྲུབ་དང་། ཏེ་ནེ་ཞིང་གཤེགས་ཀ་བཀྲ་ཤིས་རབ་རྒྱས་གཉིས་ཀོ་ནང་མཇལ་ཅེས་སི་སྐབས་ཐོབ། ཏེ་ནེ་ཁོང་གཉིས་ཀོའི་ཀ་ནེ་ང་རྩོམ་འབྲི་ཅེས། གླུ་རིག་ཅེས། གླུ་བཏང་ཅེས། ཟློས་གར་ཅོ་ཅེས། ཡ་ཏེ་ན་ཙོགས་ལ་ཀ་བཀྲ་ཤིས་རབ་རྒྱས་ནང་མེ་དགེ་བཤེས་ཡེ་ཤེས་དོན་གྲུབ་གཉིས་ཀོ་ཨིན། ཀ་གཉིས་ཀོའི་ང་སི་ཊེཇ་ཞིག་ག་དང་པོ་རང་འདི་བི་ནང་ཕིང་ང་མཛད། ཡང་ཏེ་ནང་ཏེ་ནེ་ཧ་ལམ་དཀོན་མཆོག་གསུམ་པའི་བཀའ་དྲིན་ལ་ཟེར་ནང་ངའི་ཕ་མ་བཟང་པོའི་ཐུགས་རྗེ་ཟེར་ནང་ངའི་སྐད་པོ་མ་རྒྱལ་ལ་ཡོད་ཁན་བེ་བཞག་སྟེ་མི་གུན་ནི་ངའི་གླུ་ལ་མ་རྩི་བ་ཅོས་ཡ་ཤ་ཅོས་ཡང་དང་ཡང་བཏང་གོས། ཏེ་ནེ་ཏེ་ཀ་ནང་བ་ངའི་གླུ་བཏང་ཅེས་པོ་པད་མ་ཆད་ད་གླུ་བཏང་ང་འདུག། གར་རུང་ས་བཏང་ང་འདུག། ཡ་ལེ་ཏེ་སྟིང་ནེ་ཏེ་ནེ་ཤེས་རིག་ལས་ཁུངས་པའི་ཡུལ་ལུ་ལ་ཆ་ཅེས་སི་སྐབས་ཐོབ། མི་ཁྱིམ་མི་ཚུང་ཙེ་ན་འཛོམས་ཏེ་ཡུལ་ལུ་ཚང་མ་ཏུ་ཅེས་སི་སྐབས་ཐོབ། ཆས་ཚང་མ་ལྟ་ཅེས་སི་སྐབས་ཐོབ། ཏེ་སྟིང་ནེ་ཨིན་ཕོར་མེ་ཤན་ལས་ཁུངས་པའི། ཏེ་སྟིང་ནེ་རེ་ཌིའོ་སི་ཊེ་ཤན་པའི། ད་རེ་ཌིའོ་སི་ཊེ་ཤན་པའི་ཡ་པའི་ཏེ་ནེ་ང་ཏེ་ནང་མིའུ་ཟི་ཤན་ནི་ཚུལ་ལ་སྒྲ་སྙན་ཧྲོལ་ཁན་ནི་ཚུལ་ལ་གོ་མ་རང་ཅུག་ག་མཛད། ང་ཏེ་ནང་སྒྲ་སྙན་ཧྲོལ་ཁན་ནི་ཚུལ་ལ་ལོ་མང་པོ་ངས་ཞབས་ཏོག་ཞུས་པིན། ཏེ་ནེ་ནང་ང་མིའུ་ཟིག་ཀམ་པོ་ཟར་རི་གོ་གནས་པོ་སལ་ལ་མཛད། ཡང་ཏེ་ནེ་ནང་ང་མིའུ་ཟིག་ཀམ་པོ་ཟར་སི་ནི་ཡར་རི་གོ་གནས་པོ་སལ་ལ་མཛད། ཏེ་ཧ་ལམ་མ་ཆེན་མོའི་གོ་གནས་ཤིག་ཨིན་ཀག། ཕོགས་མ་རྒྱལ་ལ་ཡོད་ཀག། འོ་ད་ཏེ་ལོ་30འི་ནང་ང་ཏེ་ནེ་ང་རང་ལོབས་ཁན་ང་རང་ཡོད་ཁན་ ཙམ་ཞིག་གི་ངའི་བྱང་ཁོག་ག་ཀླད་པའི་ནང་ང་སྙིང་ངི་ནང་ང་ཆུད་དེ་ཡོད་པིན། ཏེ་ཚང་མ་མི་མང་ལ་བཀྲམ་ཅེས་སི་སྐབས་ཐོབ། ཏེ་མན་པ་ཏེ་ནེ་མི་མཁས་པ་མཁས་པ་མང་པོ་བོད་དེ་ཁྱོངས་ཏེ་ཁོང་ངི་ཀ་ནེ་གླུ་ལབ་ཅེས་དང་ཁོང་ང་གླུ་བཏང་བཅུག་ཅེས་དང་ཏེ་ན་ཙོགས་ལ་དབྱངས་རོལ་མོ་མཁས་པ་གུན་བོད་དེ་ཁྱོངས་ཏེ་ཁོང་ཚང་ཀ་དབྱངས་རོལ་བཅུག་ཅེས་དང་གླུ་བཏང་བཅུག་ཅེས་དང་ང་རང་ང་ཏེ་གུན་ནི་ཀ་ནེ་མ་མང་པོ་ཞིག་ང་ལོབས། ཀུ་ལེ་ཀུ་ལེ་ངའི་ཤེས་རྒྱ་བོ་ངའི་ཆ་ལུགས་པོ་ངའི་བྱ་ལུགས་པོ་ཙ་ཡིག་མང་ང་མང་ང་ཞོགས་རྡེ་རྡེ་སོང་། ཏེ་བར་ལ་ང་ཟོས་གར་ཅོ་མ་འགྲིག་ཅེས་ཟེར་པིན་ཇུ། ངའི་ཡ་ཏོ་གུན་ཟ་འོ་ན་རགས་ཏེ་ཏེ་ནེ་ལམ་སྒྲོན་ཌྲ་མ་ཊིག་ཀ་ལབ་ཟེར་ཁན་ཅིག་ཚུགས་ཀ་མཛད། ཏེ་ནེ་ཏེ་ལམ་སྒྲོན་ཌྲ་མ་ཊིག་ཀ་ལབ་པོ་བརྒྱུད་དེ་ཡུལ་ལི་ནང་ཁྲིམས་ལུགས་ངན་པ་མང་པོ་འདུག། ཏེ་ཚང་མ་མེད་ཁན་ཅོ་ཅེས་སི་སྐབས་ཐོབ། ཡུལ་ལ་ཆོས་སྐོར་སྐོར་ཅེས་སི་སྐབས་ཐོབ། ཡ་ཏེ་མན་པ་ཏེ་ནེ་ངའི་ཟ་འོ་ཁ་ཅིག་བོད་དེ་ང་ཞ་ནི་ཨི་ཟུག་ཨི་ཟུག་པེ་ནེ་འབྱོར། 2023་ཨིན་ན་32་ཨིན་ཟུག་ཞིག་འབྱོར་ད་ཅི་ཅོ་རྒྱལ་ཟེར་པ། ཏེ་ནེ་ཁོང་ང་ཉེ་རང་ལེ་ད་ཡུལ་ལ་ང་ཏང་ཚོགས་པ་ཚུགས་ཀ་རྒྱལ་ཟེར་པ། ཏེ་ནེ་ལམ་སྒྲོན་བདེ་སྐྱིད་ཚོགས་པ་ཟེར་ཏེ་ཚུགས་ཀ་མཛད། ཏེ་ནེ་ཏེ་བོ་གོ་མ་རང་ང་ཞའི་ཆོས་སྐོར་རི་ནང་ལམ་རིམ་མི་བཀའ་ལུང་བོ་ལམ་རིམ་མི་བཀའ་ཆོས་པོ་སལ་ལ་མཛད་པ། ཏེ་ནེ་ཏེ་ལམ་རིམ་པའི་ཀ་ནེ་ལམ་སྒྲོན་མ་བདེ་མོ་རག་ཟེར་ཏེ་ཚང་མའི་མིང་བོ་བཏགས་ཀ་མཛད་ཇུ། ཏེ་ནེ་ཏེའི་སྟིང་ནེ་ཏེ་ནེ་ཟོས་གར་ཅོ་ཅེས་སི་ནང་ང་ང་རང་ངའི་ཆུང་དུས་པོ་ཡིད་དུ་མི་རག། ཀ་ཟུག་ཞིག་ག་ཕུད་པིན། ཡ་ཀ་ཟུག་ཞིག་ག་ཟ་རྒྱུ་ཞིག་ཡོད་པིན་ན་མེད་པིན་ན་འཐུང་རྒྱུ་ཞིག་ཡོད་པིན་ན་མེད་པིན་ཅང་ཐེ་ཚོམ་མེད་པ་ཉེ་རང་ལམ་སྒྲོན་ཅོ་ཅེས་སི་ནང་ཞུན་ཏེ་ལུགས། ཡང་སྟིང་ནེ་ཏེ་ནེ་ལམ་སྒྲོན་དཔེ་གསར་སློབ་གྲྭ་ཟེར་ཏེ་སློབ་གྲྭ་ཞིག་ཡང་ཚུགས་ཅེས་སི་སྐབས་ཐོབ། ཀ་བོའི་དགེ་རྒན་དང་པོ་ང་རང་རང་ཨིན་ཇུ། ང་ཕྲུ་གུ་བདུན་ཐོབ། ཐེ་རེ་མེ་རེ་ཐོབ་སྟེ་ཕྲུ་གུ་བདུན་གུན་ཉེ་རང་ང་ལེ་ཁོང་ཚང་ཀོ་ཁྲིད་དེ་ཏེ་ནེ་ལམ་སྒྲོན་དཔེ་གསར་སློབ་གྲྭ་བོ་ངེ་ཧྲུལ་ལ་མཛད་པིན། ཏེ་ནེ་ཏེ་དུས་གུན་ཏེ་སྐབས་གུན་ངའི་ཚེ་སྔོན་ཚོགས་བསོད་ནམས་མ་ན་མང་པོ་ཞིག་བསོད་ནམས་སྟོང་དང་ལྡན་ཏེ་མེད་ན་ཨི་ཙོགས་སི་ལས་པོ་སུའང་འབྱོར་ར་མ་ནོག་ཐོབ་བ་མ་ནོག་བསམ་སྟེ་ང་རང་མ་ཧྲན་ཏེ་ཐད་པོ་སོང་། ང་རང་ནང་ནང་ཚགས་ཤིག་མ་བཏང་ང་ཕྲུ་གུ་ཚང་ཀོ་ཡང་ཡོན་ཏན་ལ་རྩི་རུག་ཅིག་མ་བཏང་ང་ལམ་སྒྲོན་སློབ་གྲྭ་ལམ་སྒྲོན་སློབ་གྲྭ་ལམ་སྒྲོན་ཚོགས་པ་ཟེར་འདུག་པ། དེ་རིང་མ་ང་ཧེ་པག་ན་ཉམ་པོ་ཨ་ག་སེ་ཤི་ནང་ད་ང་འགྱོད་མེད་ཤི་ཆ་རག་ས་མ་རག། དེ་རིང་ཡང་ལས་ཤིག་མཐོན་པོ་ཞིག་ཅོ་མ་ཉན་ནང་ཟམ་པ་ཞིག་གཟིངས་ཤིག་ཡུ་ར་ཞིག་ཅོ་མ་ཐུབ་ནང་ང་ལམ་སྒྲོན་ཚོགས་པ་བཙུགས་ཉན། ཡང་ལམ་སྒྲོན་ཚོགས་པ་བརྒྱུད་དེ་ང་ལམ་སྒྲོན་དཔེ་གསར་སློབ་གྲྭ་ཀ་བོ་དང་དེ་རིང་མཐོ་རིམ་སློབ་གྲྭ་ཡོད། ཡང་ཀ་བོ་ལ་ཕི་ཌིང་སུ་ཀུལ་ཡན་ལག་བདུན་ཡོད། ཏེ་ཚང་མ་ཕེ་ཉན་ཏེ་ཞིང་གཤེགས་དམ་པ་བ་ཀུ་ལ་རིན་པོ་ཆེ་ཐུགས་བཟོད་ནང་བཞིན་ཡོན་ཏན་ནོར་བུའི་རྒྱན་ཆའོ་ངའི་ཚ་བོ་ཚ་མོ་གུན་ལ་ནོ་ནོ་མོ་གུན་ལ་ཡང་མ་འོངས་པའི་བུ་རྒྱུད་གུན་ལ་ལྟ་སྟེ་ཆ་ཅེས་སི་སྐབས་ཤིག་ཐོབ། ཀ་ས་ཨ་ཞང་ལེ་ཨ་ཞང་ལེ་ཉེ་རང་ངི་ཏེ་ནེ་ངོ་སྤྲོད་པོ་མ་སལ་སལ་ཅོས་ཏེ་ང་ཞའི་གཟིགས་མོ་པ་ལྷན་རྒྱས་སི་མདུན་ལ་བོར་ར་མཛད། ཐུགས་རྗེ་ཆེ་ཨ་ཞང་ལེ། ཏེ་ནེ་ཨ་ཞང་ལེ་ང་ཞའི་སྒྲིག་རིམ་མི་ཁག་གཉིས་པའི་ནང་ཀོ་ཏེ་ནེ་ད་ང་ཨ་ཞང་ལེ་བརྗོད་ཅིག་ང་ཞའི་ཕུལ་ཏེ་ཡོད་པིན། ཏེའོ་ནང་འབྲེལ་ཏེ་དྲི་བ་ཁ་ཅིག་བོར་ནོག་ལེ། ཏེ་ནེ་ཚང་མའི་སང་སྔན་ལ་ཏེ་ནེ་དྲི་བ་དང་པོ་བོ་ཏེའོ་ཞུས་ཏེ་ཨིན། ཏེ་ནེ་ཨ་ཞང་ལེ་ཉེ་རང་ངི་མི་ཚེ་ཧྲིལ་པོ་ཏེ་ནེ་ང་ཏང་ལ་དྭགས་སི་ཤེས་རིག་ཨིན་ལེ། ཏེ་ནེ་ལ་དྭགས་སི་སྐད་ཡིག་ཨིན་འགྲོ་ལ་དྭགས་སི་གར་རྩེས་གླུ་དབྱངས་ཚང་མ་མ་ནེ་ཚ་ན་ཅན་ཅིག་ནང་ད་ཅན་ཅིག་བཞུགས་སེ་ནོག། མ་ཚད་ཏེ་བོ་མ་ནེ་ཞབས་སེག་ཧྲན་ཏེ་ཞུས་ཏེ་ནོག་ལ་ཞང་། སྐྱོད་པ་སང་ད་ངའི་དྲི་བ་བོ་ཏེའོ་ཞུས་ན་ཞང་ལེ་ཏེ་ནེ་ང་ཏང་ལ་དྭགས་སི་ཤེས་རིག་ལམ་ལུགས་སྲོལ་ལི་ནང་ཀོ་ཏེ་ནེ་གཞན་ཤེས་རིག་གི་སང་སོ་སོ་གཞན་དང་མི་འདྲ་བའི་ཁྱད་ཆོས་ཤིག་ཅི་ཞིག་ཡོད་དེ་ནོག། ཏེ་ནེ་ཏེའོ་སྲུངས་ཏེ་བོར་ཅེས་སི་ཏེ་ནེ་ང་ཏང་མ་འོངས་པའི་གཞོན་ནུ་གུན་ནི་ཀ་ཙམ་ཞིག་ཁག་ཡོད་དེ་ནོག་ལེ། དྲི་བ་མ་ཚུན་མོ་དྲིས་ཛད། བདེ་མོའང་དྲིས་ཛད། ཐུགས་རྗེ་ཆེ། ད་ལ་དྭགས་སི་ཤེས་རིག་ཕྱུག་པོ་ཕྱུག་པོ་ཟེར་ན་རང་བཞིན་ནི་ཨིན་ནོག། ང་ཏང་ནང་ཁང་པ་རྩིག་ས་ན་ཤིང་སག་བཏང་ཅེས་ཕག་སྣ་བཏང་ཅེས་ཏུ་ཀུལ་བཏང་ཅེས་དར་ལྕོག་བཏང་ཅེས། ཡ་ཉེ་རང་ལེ་ཐོག་ཚད་གསུམ་པ་རྩིག་ག་ཛད་ཅེས་ལྷང་རྐང་ཡོང་ཅེས་ཏེ་ནེ་ཏེ་བོ་ལ་ད་ཡོག་སྟ་ར་ན་བཏང་སེ་ལྟག་ལ་ཏོ་ཚུགས་པ། ཏེ་ནེ་ང་ཏང་ལ་དྭགས་སི་ཁོ་རང་སོ་སོ་ཞིག་ཡོད་ཅེས་པོ་ཏེ་ཚང་མ་ཤེས་རིག་ཨིན་ནོག་ཇུ། ཉམ་པོ་ཉམ་པོ་ང་ཏང་ལ་དྭགས་སི་ཆས་གོན་ཅེས་གོས་དཀར་པོ་གོན་ཅེས་དམར་པོ་གོན་ཅེས་རྒྱ་བཟོ་གོན་ཅེས་བོད་བཟོ་གོན་ཅེས། ཡ་ཏེ་ན་ཙོགས་ལ་པེ་རག་བཏགས་ཅེས་པ་འདབ་བཏགས་ཅེས་ཧིབ་ཞུར་བཏགས་ཅེས་ན་ལན་བཏགས་ཅེས་ཀ་འུ་བཏགས་ཅེས་ཀ་འུ་མཁར་བཟོ་མ་བཏགས་ཅེས། ཡ་ཀ་ཟུག་ཀ་འུ་ཉེ་རང་ལེ་སོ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 ་བཏགས་ག་བཏགས་ཅེས་རྡོ་ཆ་བཏགས་ཅེས། ཡང་ཏེ་ན་ཙོགས་ལ་ང་ཏང་རང་ངི་ཏེ་ནེ་ཕྲུག་ཟེར་ཏེ་ང་ཏང་སྣམ་བུ་གོན་ཅེས་སུལ་མ་གོན་ཅེས་ཨ་ཞི་ཅན་གོན་ཅེས་གུན་མ་ཤེས་རིག་བདེ་མོ་ནང་ལུགས་སྲོལ་མ་བཟང་པོ་ཞིག་ནོག་ཁའོ། འཛམ་གླིང་ངི་ནང་ང་འཁོར་ནང་མི་ཐོབ་ཅེས་སི་ལམ་ལུགས་སྲོལ་ཨིན་ནོག། ཨིན་ནའང་ཏེ་ཚང་མའི་སང་གཙོ་བོ་ཏེ་ཚང་མ་སོང་ཕི་ང་ཏང་ལྟད་མོ་འོང་ལེ་ཇུ། ནང་ངི་སེམས་པོ་ལགས་མོ་ཡོང་དགོས་ཤེས་མ་ཁག་ཅན་ཡིན་ཀྱག་མ་ནེ། དེ་རིང་ལ་དྭགས་ལ་སྐོར་ཡངས་པ་ཙག་ཙག་ཆད་ན་འགྲིག་འགྲིག་ཆད་ན་ཅི་ཕི་སོང་སྟེ་ནོག་ཟེར་ན་ང་ཏི་ལ་དྭགས་པའི་གདོང་པའི་ཀ་ཅིག་ཡོད་ཀྱག་པ་ལེ། འཛུམ་མུལ་མུལ་ཞིག་ཡོད་ཀྱག། ཡར་དགའ་ཡལ་ཡལ་ཞིག་ཡོད་ཀྱག། ཡ་ཨ་འོ་ལ་ཉན་ན་ཏེ་བོ་ང་ཏི་ཨ་ཟུག་པོ་གདོང་པོ་སིལ་ཤེས་ཡོད་ཀྱག། བ་ཡོང་མ་ན་དྲང་པོ་འདུག་ག། སེམས་པའང་དྲང་པོ་ཡོད་ཐིག་འདུག། ཡ་རབས་སི་སྤྱོད་པ་ཞིག་ནང་ལྡན་ཏེ་ཡོད་ཐིག་འདུག། མ་ན་ག་ཟུག་ཤེས་ཡིན་མི་འོང་ཨིན་ན་ལུས་འདུག་སྤེ་ནེ་བསམ་མཁན་ཙོགས་ཤིག་ཉེ་རང་ལེ་ཨིན་ནའང་ཨིན་ནོག། ང་ཏང་མ་རྟིང་ན་ཉེ་རང་ལེ་ས་ན་1774ནང་མེ་ནེ་ང་ཏི་རྒྱལ་སྒོ་འཛམ་གླིང་ཕི་ཡ་མ་ཕེས་ཀྱག་པ་ལེ། ཏེ་ཏེ་ཚུགས་པ་ང་ཏང་རང་སང་ཀོ་སྐྱིད་དེན་རྒྱགས་སེན་ཨ་ཡི་དང་རྩེས་ལུ་ཐིམ་སེན་འདུག་ཀྱག་ཇུ། ཡང་སུ་ཞིག་ག་ཁྱོད་མེད་པ་ང་མེད་པ་རང་མེད་པ་ཞང་མེད་པ་ཚང་མས་གཅིག་རོགས་གཉིས་རོགས་གཉིས་རོགས་གསུམ་རོགས་གསུམ་རོགས་སང་བཞི་རོགས་མཛད་དེ་ཏེ་ཡུལ་བོ་བཞེངས་ཅེས་སི་བརྩོན་འགྲུས་ཅོད་ཀྱག། སྤྱི་ཚོགས་པོ་བཞེངས་ཅེས་སི་བརྩོན་འགྲུས་ཅོད་ཀྱག། བསྟན་པ་རིན་པོ་ཆེ་སྲུང་ཅེས་སི་བརྩོན་འགྲུས་ཅོད་ཀྱག། ཏེ་ཚང་མའི་སང་ཨང་དང་པོའི་ཀ་ཡུལ་ལི་དད་པོ་ཡུལ་ལི་ཞེན་པོ་ཡུལ་ལི་རྔས་པོ་ཡུལ་ལི་དཔལ་པོ་ཚང་མའི་ཅང་ཁོག་ག་བོར་ཅེས་སི་བསམ་པ་བོ་བཏང་ཀྱག་ཇུ། ཏེ་བོ་སོང་པ་སང་ན་ངས་ཏེ་ན་བཞིན་ང་ཏང་ངི་ལ་དྭགས་པའི་གཞན་ལམ་ལུགས་སྲོལ་ཚང་མ་ཨིན་ནི་ནོག་མ་ནོག་ཞུ་མེད་ཇུ། ཨིན་ནའང་ནང་ཁུལ་ཡོད་ཁན་ནི་སེམས་པོ་རང་ལགས་མོ་ཡོང་དགོས་ཤེས་པོ་མ་ཁག་ཅན་ཨིན་ནོག། ཏེ་བོ་ལགས་མོ་ཡོད་ན་ཏེ་ནེ་ཅི་ཚང་མ་ལགས་མོ་ཡོད་ནོག། ང་ཏང་སངས་རྒྱས་ཐུགས་རྗེ་ཅན་ནི་གསུངས་ཏེ་མི་རུག་ག་ཇུ། ཏེ་ནེ་སེམས་པ་བཟང་ན་ས་དང་ལམ་ཡང་བཟང་། སེམས་པ་ངན་ན་ས་དང་ལམ་ཡང་ངན་ཟེར་ཏེ། ཏེ་ནེ་སེམས་པ་རང་བཟང་པོ་ཅོ་ཐུབ་ན་ཅོ་མཛད་ན་ཏེ་ནེ་ང་ཏང་མི་ཚེ་བོ་ཅི་ཚང་མ་བཟང་པོ་གྱུར་ཡོད་ཀྱག་ཟེར་ཏེ་ངས་ཏེ་བོ་ཞུ་ཨིན་ཇུ། ཀ་ས་ཞང་ལེ། ཏེ་ནེ་དྲི་བ་གཉིས་པ་བོ་ཨ་ཞང་ལེ་གླུ་མཁན་མཁས་པ་ཞིག་བཞུགས་ཏེ་ནོག་ལེ། མ་ཚད་ཏེ་ནེ་གླུ་རྩོམ་མང་མཛད་དེ་ནོག། གླུའི་ཚིག་གུན་ལ་ཡང་སང་རིག་མཛད་དེ་ནོག་ལེ་ཞང་། ད་ང་ཏང་ངི་ལ་དྭགས་སི་སྐད་པོ་སྐྱོབ་དགོས་ཤེས་འདུག་ཟེར་ཁན་ནི་སྤེ་ར་ཞིག་ཡ་ཞལ་ཏ་ཞིག་ང་ཏང་སལ་ལ་ནོག་པ་ལེ། ད་ང་ཏང་ཏེ་ནེ་ང་ཏང་རང་ངི་གླུ་གུན་སལ་ཅེས་པེ་བཞག་སྟེ་ཡ་ཏེ་ནེ་ང་ཏང་རང་ངི་གླུ་གུན་བཏང་ཅེས་སེ་ཀ་ནེ་ཏེ་ནེ་ང་ཏང་ངི་སྐད་པོ་སྐྱོབ་ཅེས་སེ་ན་ཏེ་ནེ་ཙམ་ཅིག་ཁག་ཅན་ཨིན་ནོག། ཏེ་བོའི་སྐོར་ལ་ཉེ་རང་ཅིག་འོ་ན། མ་མང་པོ་ཁག་ཅན་ཨིན་ནོག་ཇུ། འི་གླུ་ནང་དབྱངས་ནང་འི་ཚོད་ཚོད་ནང་རུང་ནང་ཡ་ངེ་ཏང་ཚོད་ལེམ་ནང་མེ་ཏོག་ཐིག་ཅི་མེ་ཏོག་ཟེར་ཁན་གུན་རི་ཡ་སེམས་ཅན་ཙམ་ཞིག་ཡོང་ཅན་རླུང་ལ་ཏུ་རོ་ཙམ་ཞིག་ཡོང་ཅན་བར་སྣང་འདབ་ཆགས་ཙམ་ཞིག་ཡོང་ཅན་ཏེ་ཚང་མ་ཉེ་རང་ལེ་ང་ཏང་རྒྱུས་སྐྱོད་དགོས་ཤེས་པོ་མ་ཁག་ཅན་ཨིན་ནོག་ཇུ། མ་ཁག་ཅན་ཨིན་ནོག་ལེ། ཏེ་སོང་པ་སང་ན་ཉེ་རང་ལེ་ཏེ་ནེ་སྐད་པོ་ཁོ་རང་ན་ཁོ་རང་ཤི་ཡ་མ་ནོག་ལེ། ང་ཏང་སད་ད་ནོག་ཇུ། སད་ཀ་ཟུག་གི་སད་ནོག་ཟེར་ན་ང་ཏང་མ་ཏང་ང་འདུག་ན་སྐད་པོ་ཤི་སྟེ་ནོག་ཏེ་ནེ་ཇུ། ཡ་ཆ་ག་ཆོག་གི་ཉེ་རང་འདྲེས་ཏེ་ཁྲུ་ཆུ་ཙོགས་རིག་རེས་འགའ་རིག་ཨུར་དུ་རིག་ཤེས་རེས་འགའ་རིག་ཨིང་ལིཤ་རིག་ཤེས་ཙུག་ཧྲེན་བཏང་ནང་ཉེ་རང་ལེ་མདང་དེ་རིང་ཟོན་མོ་དང་ཚོན་མོ་ད་ཆ་འགྲོ་པ་ཨིན་ནའང་ང་ཏང་ངི་སྐད་ལ་ཏེ་བོའི་བཞག་སྟེ་ཙ་པིག་ཞིག་གི་སྐྱོན་ལེབ་སྟེ་ནོག་ཇུ། ཏེ་བོ་སོང་པ་སང་ན་འི་གླུ་ཁྱེན་ན་ཏེ་ནེ་ང་ཏང་ཟོས་གར་བ་ཞིག་ག་སྐད་ན་དགུ་ཤེས་ཤེས་ཟེར་ཅན་པ་ཇུ། ཟོས་གར་ཅོ་ཁན་ཅིག་ཉེ་རང་ད་ཁོ་ཟོས་གར་ཅོས་པ་སང་ན་ཏེ་ནེ་ཟོས་གར་ཡང་སྐད་གུན་ནི་ནང་ཅོ་དགོས་སད་ཀག་པ་ལེ། ཁོ་ཏེ་སྐད་པོ་ཤེས་དགོས། ཡ་ཏེ་ན་ཙོགས་ལ་གླུ་བཏང་ཁན་ཅིག་ཡང་མ་བྲེ་བ་ལགས་མོ་ནང་སྐད་བདེ་མོ་ཡོད་ན་ཏེ་ནེ་ཡང་གུན་ནི་ཡང་ཁོ་ཟེར་ཤེས་ཅི་ནོག་ཡིན་ན་མ་སྐད་བདེ་མོ་རག་པ། ཧིན་དི་གླུ་ཞིག་ཡང་བཏང་ཨང་རེ་ཟི་གླུ་ཞིག་ཡང་བཏང་ང་ཟེར་ཁན་མང་པོ་ཡོང་ཞུ། ཨིན་ནའང་ང་ཏེ་གུན་མ་ནེ་མ་བཏང་སྤིན་ཡ་ལེ། ང་རང་གླུ་ལ་དྲིལ་ཏེ་འདུག་སྤིན། ང་རང་གླུ་ལ་འཐམས་ཏེ་འདུག་སྤིན། ང་རང་གླུ་དཔལ་བའི་མིག་ཨ་ལེ་ཐོད་པའི་ལྡད་པ། ཁེལ་ལྕེ་མོ་རང་ཡོག་སིང་ཅོས་སེ་ཉ་ར་ཅོས་སེ་མ་ནེ་ཁོ་རང་ང་རང་ཡོད་པོ་ཡོད་མེད་ཁན་བོ་གཞན་མ་འོ་ནི་ཀ་ན་ལྷབས་ཏེ་ཁྱོངས་སྤིན། ཡང་གཞན་མ་ནི་ཀ་ན་ལྷབ་ཁན་བོ་ང་མ་ན་སེར་སྣ་མེད་པ་ཚང་མ་ལ་ཐར་ལོག་སེ་བཏང་སྤིན་ཇུ། ཏེ་བོ་སོང་པ་སང་ན་རང་སྐད་ཡོང་དགོས་ཤེས་མ་ཁག་ཅན་ནོག། རང་སྐད་པོ་མེད་ན་དེ་རིང་ཡང་གཞན་མ་ཞིག་དྲིས་ན་ཉེ་རང་ཁྱེད་ཀྱི་སྐད་པོ་ཅི་ཨིན་ཟེར་ན་ང་ཏང་ཅི་ཟེར་ཨིན་ཀ་རེ་ད་ལེ། རང་སྐད་ཡོད་ཁན་ནི་བཀའ་དྲིན་ལ་ང་ཏང་གླུ་ཡོད་དེ་ནོག། རང་སྐད་ཡོད་ཁན་ནི་བཀའ་དྲིན་ལ་ང་ཏང་རྩེས་ཡོད་དེ་ནོག། རང་སྐད་ཡོད་ཁན་ནི་བཀའ་དྲིན་ལ་ང་ཏང་དགེ་སྡིག་སྤང་བླང་ལས་རྒྱུ་འབྲས་དང་ཏེ་ཚང་མ་ང་ཏང་ཧ་གོ་སྟེ་ནོག་ཨ་ཇུ། ཏེ་སོང་པ་སང་ན་རང་སྐད་པོ་ངས་ནི་མ་ནེ་ཁོ་རང་མ་ནེ་སྲོག་སང་རིན་ཆེ་ཅོས་སེ་སྐྱེ་སྲུང་བ་ཙོགས་ལ་དགོས་ཏེ་བོའི་ཙོགས་ལ་བཏགས་སེ་འདུག་ག་ཇུ། ཚང་མ་ལའང་ཞུ་བ་ཨིན། ཏེ་ཙོགས་པོ་ཚང་མས་ཡང་ཐུགས་བསམ་སལ་ལ་མཛད་ཅོས་ཏེ་ཇུ། ཨ་ཞང་ལེ་འི་བར་བེ་ན་ཏེ་ནེ་ཨ་ཞང་ལེ་ཉེ་རང་ངི་དག་ས་ཚོགས་པ་སལ་ལ་མཛད་ཁན་ནི་གླུ་གུན་ནི་ནང་ནེ་ཉེ་རང་ངི་སྙིང་ནང་ཚང་མའི་སང་ཉེ་མོ་ཡོད་ཁན་ང་ཏང་གླུ་ཞིག་གཟིགས་མོ་པ་ལྷན་རྒྱས་ལ་གསན་ཅེས་ལ་ཕུལ་ནའང་ལེ། ཨ་མོ་ལེ་གླུ་ཨ་མ་ན་གྲངས་ཀ་མེད་ད་ལེ་མ་ནེ། འི་མི་ཚེ་རང་མའི་ནང་ང་ཙམ་ཞིག་གླུ་དང་ཙམ་ཞིག་དབྱངས་རིགས་ཙམ་ཞིག་རྩོམ་རིགས་ཡང་ཙམ་ཞིག་གི་གེ་སར་རི་རུང་དང་ཚོད་ཚོད་དང་ཏེ་བོ་ལ་གྲངས་ཀ་ཞིག་མ་ནེ་ང་ ལན་ཆགས་ཅན་ལ་བོར་མ་ཐུབ་ཅུ་མ་ནེ་བོར་དགོས་ཤེས་ཡིན་ཀག་པ་ཉེ་རང་ལེ། ཏེ་བོ་བོར་མ་ཐུབ་པ་སང་ན་ད་ལུ་མ་ནེ་ཚང་མ་རིན་ཅན་ཚོར་རག་ང་ལེ་མ་ནེ། ཨིན་ནའང་ཚང་མའི་སང་རིན་ཅན་བོ་ཏེ་ནེ་གོ་མེ་ཀ་རང་ང་ཉེ་རང་ལེ་ང་ཞ་རང་རང་ཡུལ་ལ་ཏངས་པིན་ཉེ་རང་ལེ། ཉོ་བག་ལེན་ཅིག་ན་ཏེ་བོ་མ་རིན་ཅན་ཚོར་རག་ཡ་ལེ། ཏེ་བོ་ཡུག་ཤིག་ཏངས་པིན་ཅུ། གངས་དཀར་པོ་ལ་ཤེལ་གྱི་ཆོ་ལོ་བརྟེན་ལ། སྐུ་དཀར་ལགས་སོ་བཞུགས་མཁན་སུ་ལོ་ཞིག་ཡིན། གནམ་སྔོན་མོ་ལ་མཐིང་གི་རྒྱ་ལ་ཤོག་ལ། གསེར་རི་ལགས་སོ་འབྲི་མཁན་སུ་ལོ་ཞིག་ཡིན། ཏེ་ཏེ་ནེ་ངས་དྲི་བ་ཅོས་པིན་ལེ། ཧེ་ན་སྐུ་ན་ཡོང་མཁན་ཉོ་པ་འོང་ལ། ཡ་ཁོང་ཚང་ཁོ་ཏིག་དུག་ས་ལེ། ད་ཡུལ་ལ་ལན་ང་ཞ་མ་ན་མེད་ལོ་ལེ་མ་ནེ། ཏེ་མེད་ཟེར་སོ་ས་ན་ངས་ཝན་ལ་པ་ཉེ་རང་ཁ་རེ་ཨ་ཞང་ཕྲིན་ལས་ཀོག་ལངས་སེ་ཐུམ་པི་ནང་ཆང་ཅིག་ཁུ་ཏེ་སི་རིལ་བི་ཀ་ན་ཡལ་ཅིག་ཏངས་ངས་ཀོ་རེ་ཀ་ཏེ་ཡལ་བོ་ཏངས་ལེ། ད་ཏེ་ཡལ་བོ་ངའི་མི་ཚེ་ནང་བ་དར་དང་པོ་སོལ་ཌས་དང་པོ་ཡིན་པིན་ཅུ། ཏེ་བོ་མ་ནེ་ངའི་སལ་ཌང་དང་པོ་ཐེམ་སྐས་དང་པོ་ཡལ་དང་པོ་སོལ་ཌས་དང་པོ་མ་ནེ་དག་ས་ཚུགས་པ་ང་ཏེ་ཡལ་བོར་རྗེད་ད་མེད་ནག་ཅུ། ཀ་ཡལ་བི་རྟེན་འབྲེལ་ལི་བཀའ་དྲིན་ལ་ང་མི་ཚེ་ནང་སོལ་ཌས་མ་ནེ་མང་པོ་ཐོབ་ཅུ། དག་ས་ཉེ་རང་མོལ་ལ་ཛད། ཏེ་ནེ་པདྨ་ཤྲི་ཙོགས་སི་གཟེངས་རྟགས་མ་ཆེན་མོ་བོ་རྒྱ་གར་ར་མེ་ང་རིན་ཆེན་ཕྲུ་གུ་བསམ་སྟེ་སལ་ལ་ཛད། ཏེ་ན་ཙོགས་ལ་རྒྱལ་ཁ་ག་ཕྱོགས་ན་ང་གསེར་རི་རྟགས་མ་སལ་ལ་ཛད། ཏེ་ཚང་མའི་སང་ཡང་ང་ཆའོ་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་ནམ་ནམ་ཕེབས་ན་ཁོང་ངི་སྐུ་མདུན་ལ་ང་ཧམ་པ་ཅོས་སེ་ཁ་ཕེ་ཅེས་སི་དུས་ཐོབ། ལུས་ཏང་ཅེས་སི་སྐབས་ཐོབ། སྤེ་ར་ཟ་ཅེས་སི་སྐབས་ཐོབ་པ་ཁོང་ངི་ཕྱོགས་ན་བ་དར་སལ་ཅེས་གུན་ངའི་བསམ་པའི་ནང་བརྒྱའི་ནང་ནེ་གཅིག་ཡ་སྟོང་ངི་ནང་ནེ་གཉིས་ལ་མེ་ནེ་ཐོབ་པ་མེད་འགྲོ་བསམ་མ་རག། ང་ཙུག་ཉེ་རང་ཚོགས་བསོད་ནམས་བསགས་མཁན་ནི་མི་ཞིག་ང་རང་ན་ང་རང་ང་ཐད། བསོད་ནམས་སྟོང་དང་ལྡན་མཁན་ནི་མི་ང་རང་ན་ང་རང་ང་ཐད། ཀ་བོ་ལ་ཨི་ཙོགས་སི་སོལ་ཌས་གུན་ཨི་ཙོགས་སི་གཟེངས་རྟགས་གུན་ཡང་ཨི་ཙོགས་སི་བླ་མ་གོང་མ་ན་གོང་མའི་བྱིན་རླབས་གུན་ངའི་སྐེ་ཀ་བེར། ངའི་ལུས་ལ་མཛེས། ཡང་ངའི་མིང་ན་མཉམ་པོ་པདྨ་ཤྲི་ཟེར་མཁན་ནི་མཚན་བདེ་མོ་བོ་མཉམ་པོ་ཁྲིད་ཅེས་སི་སྐབས་ཐོབ་པ་མཉམ་པོ་ཏེ་ནེ་ཉེ་རང་མོལ་ལང་ད་དངོས་གྲུབ་རྣམ་རྒྱལ་ཙམ་ཞིག་ཐད་དེ་མེད་འགྲོ། ཏན་ཏན་ལ་ཨ་ཞང་ལེ་ཙམ་ཞིག་གཟེངས་རྟགས་རྣམས་ཏེ་ན་ཙོགས་ལ་བླ་མ་རིན་པོ་ཆེ་གུན་གྱི་ཙམ་ཞིག་བྱིན་རླབས་ཨ་ཞང་ལེ་ཐོབ་འོང་ལེ། ཏེ་ཚང་མ་ཏེ་ནེ་ཨ་ཞང་ལེ་ཉེ་རང་ངི་ཏེ་ནེ་ཅི་ཟེར་ཆོག་ལེ་ང་ཏང་ཉེ་རང་འོས་པ་ཨིན་ནོག། ཏེ་ནེ་བཀྲ་ཤིས་བདེ་ལེགས་ནང་ཏེ་ནེ་ཏེ་བི་ཕི་ཡ་ཐུགས་རྗེ་ཆེན་པོ་ཞུ་ན་ཨ་ཞང་ལེ། ཨི་ཀ་སྤེ་ར་ཅིག་ཅིག་ངས་ཡང་ཅིག་ཅིག་ཟེར་ཨིན་ཇུ། གོ་མ་རང་ང་སྟྲེ་ཞིག་ག་ཉེ་རང་ལེ་ཀ་བཀྲ་ཤིས་རབ་རྒྱས་སི་ལུས་སལ་ལ་ཛད། དངོས་གྲུབ་དངོས་གྲུབ་དངོས་གྲུབ་མོལ་ལ་དངོས་གྲུབ་ཨི་ལུ་ཐོ་རེ་ཌྲ་མའི་ནང་གཏོང་ཨེ་མོལ་ལ་རག་ཀ་ས་ཁ་ལེ་ཟེར། ད་ང་ཉེ་རང་ངི་ཌྲ་མའི་ནང་ལེ། སྤི་ལ་སྐྱ་སེར་རླུང་པོ་ཡང་ཡང་རྒྱུག་འདུག། སྤི་ལ་སྐྱ་སེར་རླུང་པོ་ཡང་ཡང་རྒྱུག་འདུག། དགའ་བའི་ཉེ་མོ་ཡུ་ཡུ་ལེན་པ་འདྲ། དགའ་བའི་ཉེ་མོ་ཡུ་ཡུ་ལེན་པ་འདྲ། རང་གི་སེམས་སོང་སེ་ཉེ་མོ་ཡིན་ན་བསམ་སྟེ་ཟིན་བཏང་ཟིན་ལ་ཡ་ལེ། ཅང་ལེབ་ལེབ་བཏགས་ལེ། བ་ཀ་ལེ་ཅི་ཟེར་ཏེ་ནོག་ཟེར་པ་ཡང་གཏོང་ཟེར་ཏེ་ནོག་ནོ། ཡང་ལན་ཅིག་གཏོང་ལོ། ཡང་ལན་ཅིག་བཏང་པ་ཡང་ལེབ་ལེབ་བཏགས་ལེ། ད་ཅི་ཟེར་ཏེ་ནོག་ཀ་ལེ་སུ་ད་མ་བཏང་ལོ། ཤི་སེ་བོར་ལོ། ད་རེ་ན་ཡང་བཏང་ལ་ཉེ་རང་ལེ། ད་ཏེའོ་གོ་མ་རང་ངའི་མི་མང་སི་དོན་ནི་ལུ་ཡིན་པིན་ཡ་ལེ། ད་ཏེ་ཀ་ན་ཕོ་སོ་ཅི་སོང་སྒྲོལ་མ་རང་ལེ། ཐོ་ར་སུ་ཀོ་ང་ཀ་བཀྲ་ཤིས་རབ་རྒྱས་ལ་དོན་ཏང་ཆ་པིན་ལེ་ཐོར་རྒྱུན། ཨ་བ་ཨི་ལི་ཇོར་དན་ནང་ཨ་མ་ཀུང་ག་ཨིན་སྐོ་སྐྱོད། ཨ་མ་ཀུང་ག་ང་ཞེར་ཉན་ཅིག་ཆ་རུག་ཇུ། མདང་ལུ་ཏང་ཁན་བོ་ནོ་རང་ཨིན་ན་ཝན་ལ་པ་ཨིན་ན་མོལ་ལ་རག། ཀ་ས་ཨིན་ན་མ་ལེ་ཇུས་བོ་ང་ཏང་ཉན་ཆ་ནོག། ང་ཁ་ལ་ཙེ་གོང་མ་པ་ཨིན་མོལ་ལ་རག། ཇུ་ཨ་མ་ལེ་ཟེར་ཨིན་ན། ད་ནོ་རང་ཨིན་ད་ང་ཙོགས་ལ་ལུ་གོ་སྟོང་ཨ་མ་ཏང་ཨེ་མོལ་ལ་རག། ཏེ་ནེ་ཨ་བ་ལེ་ཉེ་རང་ཤུ་གུ་ཞིག་ན་ཏི་བི་གོན་ཏེ་ང་ཏི་ལགས་སི་ཏི་བི་ཞིག་ཇུ། ཐོ་རེ་ནང་བ་ནོ་རང་ཨི་ཏི་བི་གོན་ཏེ་ལུ་ཏོང་མོལ་ལ་རག། ཡ་ད་ཏེ་གུན་ཉེ་རང་ཨ་ལེ་ཅི་ཟེར་མ་ནེ་ཟེར་བོ་ཉེ་རང་ཨ་ལེ། མ་ནེ་གོམ་པ་སེ་ཀ་མེ་རག་པ་ཡ་ལེ། ད་མ་ནེ་ལྷ་ཡུལ་ཞིག་ཨིན་བསམ་ཅེས་ཙོགས་ཤིག་རག་པ་ཡ་ལེ། ད་ཏེ་ཐོ་ར་སུ་པོ་ཉེ་རང་ཇ་རི་ཀེན་བོ་ཁུ་ཏེ་ཆུ་བ་སོང་པིན་ང་ལེ། གར་ཟུ་བ་ཆུ་བ་སོང་པ་ས་ན་ཨ་ན་ནོ་ནོ་མོ་ར་ལ་རི་ལེ་བན་ཅིག་ཡོང་དུག། སུ་ཀུ་ལ་ཆར་ཀུ། ཨ་ནེ་ཨ་ནེ་སེམས་སོང་ངེ་ཨ་ཅོ་ཨ་ནེ་ཆད་ལ། སེམས་སོང་ངེ་ཨ་ཅོ་ཨ་ནེ་ཆད་ལ་ཟེར་ཉེ་རང་ལེ། ཡ་ཇུ་བ་ང་ནི་མ་ན་ཕོ་སོ་ཅན་ཅིག་སོང་ལེ། ད་མ་ནེ་སེམས་སོང་ངེ་ཨ་ཅོ་ཟེར་སོ་སང་ཉེ་རང་མ་ནེ་ཧག་སྟེ་སྐེ་རགས་གུན་ལན་པོ་ཁ་ཅིག་ཅིངས་ཉེ་རང་ལེ། སྐྲ་གུན་ལན་པོ་ཁ་ཅིག་ཤས། མེ་ལོང་ལན་པོ་10-15་ལྟས་ཉེ་རང་ཕོ་སོ་སོང་སྟེ་ཧེ་ལེ། ཞག་ཞིག་ས་བུ་ཨ་ཅོ་ལོ་ཟ་ནེ་ཉེ་རང་དག་སེ་སྤོ་ནེ་ཨ་ཅོ་ལོ་ཟ་ནེ་ང་བོ་ད་རག། མ་ཛ་བོ་ཨིན་པིན། དངོས་གྲུབ་རྣམ་རྒྱལ། སྐད་པོ་ཞིག་ཏེ་རག་ངོ་ཙོགས་ཅོ་རག་ལོ་ཉེ་རང་། འོ་ཅི་མོལ་ལ་ཇོ་ལེ་ཟེར་པ། ཅིག་སོང་ཏེ་རག་ནོ་རང་སྐད་པོ་ཞིག་ཏེ་རག་ལོ། ཞིག་ཅི་ཞིག་ཅིན་ཉེ་རང་ངེ་ནང་ཕོ་སོ་ཡོང་ཀག་ལེ། པ་ཏེ་ཕོ་སོ་ཉེ་རང་ས་ཏན་ཚང་མའི་ནང་བཞུགས་ཀག་ལེ། ཏེ་ཕོ་སོ་ཉེ་རང་ལེ། ད་ཏེ་ཅོས་མ་ཅོས་ཀག་པ་ཡ་ཅི་ནང་ཡ་ལེ། ཏེ་ནེ་ཏེ་ཀ་ན་ཙོག་པོ་མིན། ཏེ་ནེ་ང་རང་ན་ང་རང་སེན་ཅུར་ཏས་ཉེ་རང་མ་ནེ། ཏེ་རེ་རེ་དངོས་གྲུབ་རྣམ་རྒྱལ། ད་ནང་བ་ཁྱེ་རང་ཕོ་སོ་ཅོ་ལོ་མེ་ལོ། ཅི་ཐོབ་ནང་ཅི་སྲིད་ནང་ཁྱོ་རང་ཀ་རུ་སླེབས་ནང་ན་མེ་ཀུང་ངང་སླེབས་ནང་ན་མེ་ཀུང་ང་དུག་ས་མེད་ཀག། ཅར་རྒྱལ་ནང་རྒྱུ་ཟིན་ནོག་ཡ་ན་ན་མེ་ཀ་དུག་ས་མེད་ཀག། ཁྱོ་རང་སེ་ཀ་དུག་གོས་ས་ནོག། ཏེ་ཕི་ཡ་ས་དུག་ས་དུག་སེ་ལུ་ཏོང་ཟེར་པ། ང་ཏེའོ་སེམས་སེ་ན་ཇག་ཟེར་ལེ་མ་ནེ་ཏེའོ་ངའི་སྤེ་ར་ཐེབས་པོ་ཨིན་ཇོ། མ་ལེ་འོ་རང་ཨ་ཞང་ལེ། ཀ་ས་ཨ་ཞང་ལེ་ཏེ་ནེ་ཨི་བར་བ་ན་ཡང་དྲི་བ་ཞིག་ཞུས་ཏང་ན། ཨ་ཞང་ལེ་ཡང་ཁྱད་ཆོས་གཞན་དང་མི་འདྲ་བ་ཞིག་ཨ་ཞང་ལེ་ནམ་ཞིག་ཞལ་ཏ་སལ་ལ་ཅིག་ཞལ་ཏ་མ་ལྡེ་མོ་ནང་སྙན་མོ་སལ་ལ་ད་དུང་ལེ་སྤེ་གུན་ཀོལ་ཨིན་ཅིག། ད་ང་ཞ་ཙོགས་ཤིག་ཏེ་ནེ་ང་རང་ཙོགས་ཤིག་མི་སྒེར་རེ་ཕི་ཡ་ཏེ་ནེ་ཨ་ཞང་ལེ་མ་ནེ་མིག་དཔེ་ལྟ་ས་ཨིན་འོང་ལེ། ཞུ་པ་སང་ང་ཙོགས་སེ་གཞན་མ་མང་པོ་ཞིག་ཡོད་འགྲོ། ཏེ་སོང་པ་སང་ནི་ཏེ་ང་ཏང་གལ་ཏེ་སྐ་ང་ཏང་རང་སྤེ་ར་ཞིག་ཏང་ཅིག་ཏེའོ་ལྡེ་མོ་ཞིག་ནང་སྙན་མོ་ཞིག་ནང་ཉམ་པོ་ཏང་ཅེས་སི་ཕི་ཡ་ཏེ་ནེ་ཅི་རིག་ཅོ་གོས་ཏེ་ནོག་ཏེའོ་ཊིཔས་རིག་སལ་ལེ་ཞུ་ཅེས་ཨིན་པིན་ཀ་ས། ཀ་རེ་ནོ་མོ་ཟེར་ཅོ་ད་ཅོ་ནི་ངི་ཅང་མ་ཅོས་པིན་ཡ་མ་ནེ། ཨི་སྤེ་ར་ཏང་ཅེས་སི་ནང་དྲང་པོ་མ་སྤི་ཡུ་རི་ཀ་ཟར་མེ་མེ་རིག་འཛིན་ནང་ང་ཞེ་མེ་མེ་སྐོ་འཛོམས་ན་ཤགས་ཅོ་རུག་པ་ལེ་མིག་ན་མིག། ཏེ་ཤགས་ཅོ་ཡང་ཉམ་པོ་ཉེ་རང་ཏེ་ན་ཁར་པེ་རིག་ཏང་སེ་དར་པ་རིག་ཏང་སེ་ཉེ་ཏེ་ཤགས་པོ་ཐུ་རུབ་འགྲིག་ཅིག་དུག་ལེ་མ་ནེ། མི་ངིས་ནོལ་ཏེ་ཡོང་ནང་ཉེ་རང་ལེ་ཏིང་མོ་ན་ཡལ་ཏང་སེ་ཡ་ཇོ་ཡེ་ཡོང་མ་ན་ནོར་འཁྲུལ་སོང་ཏོག་ཟིན་ཆ་རུག་ལེ་མ་ནེ། ད་ཏེ་ན་ལན་མོ་ཞིག་ག་ངའང་ང་ངའི་རང་ཡུལ་ཝན་ལེ་བཀའ་དྲིན་ལ་ཉེ་རང་ཁར་པེ་དར་པེ་མ་མང་པོ་ཡོང་བ་པིན་ཇུ་མ་ནེ། ཏེ་ནེ་ཏེ་རུ་དུག་སྟངས་པ་སང་ན་ཤད་རྒྱུ་ནང་ཟེར་རྒྱུ་ནང་ཅོ་སྟངས་ནང་ཅོ་ལུགས་ནང་ངའི་ཡུལ་པ་ཡོང་ཁན་ན་ངའི་གཉེན་དྲུང་ཡོང་ཁན་ན་ལོས་པ་སང་ན་ཏེ་སྟིང་ན་ཏེ་ནེ་ང་ལེ་རླུང་འཕྲིན་ཁང་ངི་བཀའ་དྲིན་ལ་ལོ་30་སྤེ་ར་ཟེར་ཅེས་སི་སྐབས་ཐོབ། ལོ་30་རེ་ཌིའོ་སི་ཊེ་ཤན་ནང་ངས་སི་རིབ་སྣ་སུལ་ལོ་མ་ཤེས་པིན་ཡ་ལེ། ཏེ་མེན་པ་མ་ནེ་སྒྲིག་རིམ་ཞིག་མེད་ཀ་བའི་ནང་ངས་ཁག་མ་ནེན། ཏེ་ཚང་མའི་ནང་ཁག་ནེན་ཅེས་སི་སྐབས་པོ་ངའི་དཔོན་པོ་དཔོན་མོ་ངོ་ནེ་སལ་ལ་མཛད། ཏེ་བས་བྱས་ཏེ་ང་སྐབས་མ་བདེ་མོ་ཞིག་ཐོབ་པ་སང་ན་ཉེ་རང་ངོ་ལ་བདེ་མོ་ཚོར་ར་འགྲོ། ད་མ་ནེ་ཏེའོ་ཀ་ཟུག་བཤད་སྟངས་སེ་ན་ཨ་ཞང་ལེ་ཟེར་ན་ཨ་ཞང་ལེ་ཏེའོ་ཟེར་རྒྱུ་མ་ན་མེད། ད་ཨི་ཟུག་བཤད་སྟངས་སྤིན་ཟེར་ཏེ། ཏང་ཨན་ཆད་ལེ། ཏང་ཨན་ཆད་ཇུ། ཏེ་ནེ་ཨི་ཏུ་རིག་ཡོང་ས་ཡང་ཏེ་ན་ཁར་པེ་རིག་ཐིག་སྒྲིག་ཤེས་རིག་ཐོབ་ན་ཨི་ཏུ་ཡོང་ན་ཅུག་གེད་མ་ཡོང་ན་སྟང་ཕུར་ལ་ཏེ་བའང་ཏང་སྟང་དེ་ཡ་ལེ། ཏེའོ་སོང་པ་སང་ན་ངའི་བསམ་པའི་ནང་སྤེ་ར་མང་སྟངས་སེ་མ་འགྲོ་བསམ་ཏེའོ་ཚང་མ་ལེ། མ་འགྲོ་ནི། ཀ་ས་ཨ་ཞང་ལེ་ཏེ་ནེ་ཁག་ཉིས་པའི་དྲི་བ་ཐ་མ་ཞུས་ཏེ་ན་རེ། ཏེ་ནེ་ཨ་ཞང་ལེ་དང་དེ་རིང་ང་ཏང་ཅི་སོགས་ཟེར་ན་ཏེ་ནེ་གཞོན་ནུ་ཧ་ལ་ལེ་དྲི་བ་ལགས་མོ་ཅན་མ་མང་པོ་ཡོད་དེ་ནོག། ཏེ་ན་ཙོགས་ལ་ཏེ་ནེ་ང་ཏང་སེམས་སི་ཚོར་བ་གུན་ཏེ་ནེ་གླུའི་ཚིག་སི་ནང་ཕབ་ཁན་ཡ་གླུ་རྩོམ་མ་མཛད་ཁན་མང་པོ་ཡོད་དེ་ནོག་ལེ། ཏེ་ནེ་ཁོང་གུན་ལ་ཏེ་ནེ་ཨ་ཞང་ལེ་ད་གླུ་ཞིག་སལ་ལ་འགྲོ་ཡ་གླུ་ཞིག་རྩོམ་མ་འགྲོ་ལེ། ཏེ་བས་སང་སྔོན་ལ་ནང་རྟགས་བོར་གོས་ཤེས་ཅི་སྤེ་ར་རིག་ཡོད་དེ་ནོག། ཏེ་བས་སྐོར་ལ་ཉེ་རང་ལམ་སྟོན་ཅི་ཞིག་སལ་ལ་ནོག་ལེ། ནོ་ནོ་ནོ་མོ་མ་འདི་རིང་ཡ་མཁས་པ་མ་ནེ་མང་པོ་རག་ལེ། གླུ་བཏང་ཁན་ནང་མང་པོ་རག། ཡ་ང་རང་ཡ་ཀ་ཉེ་རང་ལེ་གླུ་བཏང་ཁན་མ་ནེ་མང་པོ་ཡོང་སེ་ཨི་ཟུག་བཤད་ཏོང་ཨི་ཟུག་བཤད་ཏང་ཨ་ཞང་ལེ་ཟེར་ཟེར་ཁན་ནང་སློབ་ཕྲུག་མ་ནེ་མང་པོ་ཡོང་ཞུ་ལེ། ངས་ཁོང་ང་ཏེ་ན་བཞིན་ཉེ་རང་ལེ། མང་ཆེའོ་ང་ཏང་ལགས་སི་སྤེ་ར་བཀོལ། ལགས་སི་རྩོམ་པོ་བཀོལ། ལགས་སི་རྩོམ་གཞི་ཅི་ཡོད་ནང་ཏེ་བོ་བདེ་མོ་ཅོས་སེ་ཡང་ལ་སྐྱོན་ཏེ་བཏང་ཅེས་ཅོས། དང་དེ་རིང་གླུ་ཉེ་རང་ལེ་ཙ་ཞིག་གི་རོ་མན་ཊིག་ཟེར་ཨིན་ད་ཡ་ཨིང་ལིཤ་སི་ནང་ལེ། ཙུག་རེ་ཡང་ཡོང་ང་ནོག་པ། སྔན་མའང་ཡོང་ཅན་པ་ཏེ་ནེ་སྔན་མ་ཏེ་གུན་པ་ཏུམས་ཏེ་ཡོང་ཅན་ལེ་མ་ནེ། སྤེར་ན་ཉེ་རང་ལེ་བ་ཁེ་དྲག་པོ་གུན་ཨིན་ནོག་པ་ལེ། སུ་ཨ་རྒྱུས་ཟེར་ཉེ་རང་བ་ཁེ་དྲག་པོ་རོགས་གླུ་ཨིན་ནོག་ཟེར་ཏེ། མ་མ་གྱུར་བརྟན་པོ་ནོག་པ་ཉེ་རང་ལེ། སུ་ཨ་རྒྱུས་ཉེ་རང་ཏེ་མ་མ་གྱུར་པོ་རོགས་གླུ་ཨིན་ནོག་ཟེར་ཏེ། ཡ་སྐྱ་དེ་བུང་ཨིན་ནོག་ཉེ་རང་ཏེ་གུན་རོགས་གླུ་ཨིན་ནོག་པ་ཉེ་རང་ལེ། སྔན་མའི་ཚིམ་ཚིག་ག་ཧེ། ཏེ་གུན་རོགས་གླུ་ཨིན་ནོག་ཟེར་ཏེ་སུ་ཡང་ཟེར་ཉན་ཅེས་མེད་ཀག། འོ་ད་བསམ་པ་བཏང་ཁན་ཅིག་གིས། ཁོ་རང་ཧ་གོ་ཁན་ཅིག་གིས་ཏེ་ཁོ་ཧ་གོ་ཀག་ལེ། ཡུ་ངའི་ཕི་ཡ་ཟེར་ཏེ་ཨིན་རག་ཧེ་ཟེར་ཏེ། ང་60སི་ནང་ནོག་ཇུ། བརྒྱ་ཕྲག་ཏེ་ན་1960གུན་ནི་ནང་། མི་ཁ་ཅིག་ཡོང་ཅན་ཇུ་དངོས་གྲུབ་རྣམ་རྒྱལ་ལེ་སྐད་མ་ན་བདེ་མོ་རག། ཨི་གླུ་ནོ་རང་ཡང་ཞིག་སྐྱོད་དེ་ཏེ་གྲོང་པའི་ཀ་སོང་སེ་ཏེ་གྲོང་པའི་མདུན་པོ་ལ་ཏོང་ཟེར་ཅན་མི་ཉེ་རང་། ད་ཏེའོ་བསམ་པ་བཏང་ན་ཉེ་རང་ལེ་ཅི་ཟེར་ཏེ་ཨིན་པིན་ནེ་བསམ་མེད། ད་ཅི་ཡ་ཟེར་ན་ཉེ་རང་ཏེ་གྲོང་པའི་ནང་ཁོའི་ཉེ་མོ་ཡ་རིང་མོ་ཡོད་ཀག་པ་ཡ་ལེ། ད་ཏེའོ་ལ་ཨི་གླུ་བཏང་པ་སང་ན་ཁོའི་སེམས་ཆག་ག་འགྲོ་ཡ་སྡིག་པ་ཚོར་འགྲོ་ཡ་ཨོ་བ་ལེ་ཡོང་འགྲོ་ཡ་ངོ་ཆུམ་ཆུམ་ཆ་འགྲོ་ཡ་ཁྲ་ད་འགྲོ་ཡ་ཚེར་འགྲོ་ཙུག་ཅིག་ཆ་འགྲོ་བསམ་སྟེ་ཁོ་རང་སེམས་མི་རྣམ་རྟོག་པོ་ ཐེ་ཚོམ་པོ་ངའི་ཏུ་ཏི་ནང་བཅུག་སྟེ་ངའི་ལྕེ་ན་རིལ་བཅུག་པ་ཡ་ལེ། འོ་ཏེ་ཙོགས་སང་མ་ན་མང་པོ་ཡོང་དུག་ག་ཇུ། ཏེ་ཆ་ཉམ་པོ་ནོ་ནོ་ནོ་མོ་ལ་ཏེ་ན་བཞིན་ལྷུ་སལ། མདང་དེ་རིང་ལྷུའང་སལ་མ་སལ་མ་ནེ་མི་ཞུ། མ་ནེ་ཡང་མི་འདྲ་མི་འདྲ་བདེ་མོ་སལ། ང་རང་རང་རེ་ཌིའོ་སི་ཊེ་ཤན་ནང་ལྷུ་སོང་བ་སོང་བ་མང་པོ་བཏང་སྤིན་ཇུ། ཡང་དཔེར་ན་ཧར་མོ་ནི་ཡམ་ཟེར་ཏེ་གི་ཊར་ཟེར་ཏེ་མེན་ཌོ་ལིན་ཟེར་ཏེ་ཏབ་ལ་ཟེར་ཏེ་སན་ཏུར་ཟེར་ཏེ་ཏེ་ཚང་མ་ངའི་དུས་ལ་ཏེ་ཚང་མ་བཀོལ་བཅུག་སྤིན་ལེ། མ་ནེ་ང་ཏང་ལྷུ་དབྱངས་སི་ཀ་བཀོལ་ལ་བདེ་མོ་ཆ་ཅེས་རུག། ཞབས་བྲོ་གུན་ནི་ཀ་བཀོལ་ལ་ག་ཟལ་གུན་ནི་ཀ་བཀོལ་ལ་ཚིག་གླུ་གུན་ནི་ཀ་བཀོལ་ལ་ཨི་ཝིན་ཝའི་ལིན་གུན་གཞུང་ལུགས་གུན་ནི་ཀའང་ཚང་མ་ནང་བདེ་མོ་ཆ་རུག་ག་ཇུ། ཏེ་ཚང་མ་བཀོལ་བཅུག་སྤིན། འཇིག་རྟེན་ནི་ཀ་ཅི་ཡང་རོལ་མོ་ཡོད་ནང་ཏེ་ཚང་མ་ང་ཏི་ལྷུ་ན་ཉམ་པོ་བཀོལ་ལ་མཛད། འཇིག་རྟེན་ནི་ཀ་ཅི་ཡང་ཞིག་ཡོད་ནང་ཁོང་གལ་ཏེ་ངེ་ཅག་ཨོབ་ཇེག་ཤན་མ་ཅོ་ན་ཏེ་ཡང་གུན་ནང་ཁྱོངས་སེ་ངེ་ཅག་ཏུ་ཏུ་ལགས་མོ་ཅོ་མཛད། ཨིན་ནང་ནོ་ནོ་ནོ་མོ་ཏེ་རེ་ཡ་རེ་ང་ཏང་རང་ངི་ལ་དྭགས་སི་ལམ་ལུགས་སྲོལ་ལ་ཡོད་ཀ་ནི་ཏེ་གཞུང་ལུགས་གུན་ཚིག་ལུགས་གུན་གིང་ལུགས་གུན་བར་ལུགས་གུན་མཐོ་ལུགས་གུན་རོག་ལུགས་གུན་ཏེ་ཚང་མ་བརྗེད་ད་མ་མཛད། ཏེ་བོ་ནང་ལ་འུ་ཐམས་སེ་ཏེ་ཁྱེར་ར་མཛད་ཉེ་རང་ལེ། ཏུག་ཤིག་ཞུ་ནི་ང་ལེ། ཅི་ཞིག་ཏུ་ཉེ་རང་ལེ་ལེགས་ཚོར་མ་ཚོར་ཚོར་ཏེ་མ་སོང་། ལེ་བ་ཚོར་ར་ཞིག་ལ་ཅི་བར། ཐུགས་རྗེ་ཆེ་ཡ་ཞང་ལེ། ཏེ་ནེ་ཁག་གཉིས་པའི་དྲི་བ་གུན་ལ་ལན་སལ་ཅེས་ལ། ཏེ་ནེ་ང་ཞའི་སྒྲིག་རིམ་མི་ཁག་གསུམ་པ་བོ་ཨ་ཞང་ལེ་མི་མང་སི་དྲི་བ་འོང་ལེ། ཏེ་ནེ་མི་མང་སི་དྲི་བ་ཁོང་ངི་དྲི་བ་གུན་ངེ་ཨ་ཞང་ལེ་ཉེ་རང་དུན་ལ་བོར་ཨིན། ཏེ་ནེ་ཚང་མ་སང་སྔོན་ལ་དྲི་བ་དུག་ལེ་དབྱངས་ཅན་སྒྲོལ་མ། ཏེ་ནེ་ཁོང་ངི་ཇུ་ལེ་ཨ་ཞང་ལེ་ཞུས་ཏེ་དུག། ཏེ་ནེ་ལ་དྭགས་སི་སྐད་དེ་ན་ཉེ་རང་ངི་ཟློས་གར་མང་པོ་ཞིག་བྲིས་ཡ་མཛད་དེ་ནོག་པ། ཏེ་ནེ་ངའི་དྲི་བ་བོ་ཟློས་གར་ཞིག་བྲིས་ཡ་ལ་རྒྱུ་ཅི་རིགས་ཚང་དགོས་ས་ནོག་ཞུས་ཏེ་དྲི་བ་དུག་འོང་ལེ། དབྱངས་ཅན་ལེ་ཐུགས་རྗེ་ཆེ། ཉེ་རང་ང་ཇུ་མོལ་ཏེ་རག་སྐད་དྲིས་སེ་རག། ཉེ་རང་ཐུགས་རྗེ་ཆེ་ཇུ་ཞུ་ཇུ། དབྱངས་ཅན་ནོ་མོ་ཉེ་རང་དྲི་བ་བོ་བདེ་མོ་རག་ལེ་མ་ནེ། ངས་ཟློས་གར་ཙམ་ཞིག་བྲིས་ཏེ་ལ་གྲངས་ཀ་མེད་ལེ། ལམ་སྒྲོན་ནི་ནང་ཟློས་གར་ཙམ་ཞིག་བྲིས་ཏེ་ལ་ཟློས་གར་ལ་གྲངས་ཀ་མེད་ཇུ། རེ་ཌིའོ་སི་ཊེ་ཤན་ནང་ཉེ་རང་ལེ་ད་ནང་ཚང་ངི་ཕི་ཡ་ཏེ་ནེ་ཞི་བའི་ལམ་སྟོན་མ་ནེ་ཏེ་ན་ཙོགས་ལ་མདང་དེ་རིང་ཉེ་རང་ལེ་གཞུང་ངི་ཅི་འཆར་གཞི་ཡོད་ན་ཏེ་འོ་ནེ་ཀ་ཟློས་གར་བྲི་དགོས་ཟེར་ཏེ་ཨིན་པ་ལེ། ད་ཏེ་ཟེར་ན་ངས་བསམ་པ་མ་ནེ་མང་པོ་བཏང་ཡོད་པིན་ཡ་ལེ། ཟློས་གར་བྲི་ཅེས་ཅིག་ཅིག་བྲི་ཅེས་སི་ཕི་ཡ་ང་ཤུ་གུ་ཀམ་སེ་ཀམ་100་200་བཀོལ་ལད་པིན་ཇུ། ཡང་བྲིས་ཡང་སྤོང་ཡང་བྲིས་ཡང་སྤོང་ཡང་བྲིས་ཡང་སྤོང་། རྟིང་མཇུག་པི་ཀ་དོད་ཏོག་ག་མ་དོད་ཏོག་ལྟ་སེ་ལན་ཅིག་གོ་ན་མཇུག་ལྟ་དང་ཉམ་པོ་ཡང་ཏེ་ནང་ནོར་འཁྲུལ་ཡོད་ན་ཡང་ཏེ་བོ་ཕངས་སེ་ན་ཡང་ཤུ་གུ་ཞིག་ནན་ཏེ་ན་ཡང་བྲིས་ཟེར་ཏེ། ཏེ་བོ་མ་ནེ་ཡང་དང་ཡང་བྲིས་འདུག་ག་པིན། ཏེ་ནེ་ང་རང་ལ་དད་པའང་ཡོད་ཀ་ནེ་ཏེ་ཚིག་ཟུམ་བཀོལ་ལད་པིན། ཉེ་རང་ཁ་དཔེ་བཀོལ་ལད་པིན། དར་དཔེ་བཀོལ་ལད་པིན། ཡ་ཉེ་རང་མདང་དེ་རིང་ཏེ་ནེ་དཔེ་ཆའི་ནང་ཐོབ་ཀ་ནེ་ཚིག་བདེ་མོ་བདེ་མོ་ངས་ཏེ་ནང་ད་རྐུ་སེ་ཟེར་རང་ཡ་ལེ་བཀོལ་ལད་པིན་ཇུ། ཡ་ཏེ་མེན་པ་མཁས་པ་ང་ཏང་ལ་དྭགས་ལ་མདང་དེ་རིང་མ་ནེ་ཁོ་རང་མཁས་པ་གནམ་མི་སྐར་མ་བཞུགས་སེ་ནོག་པ་ཇུ། ཏེ་ནེ་ཏེ་གནམ་མི་སྐར་མའི་ཁྲོད་ན་སྐར་མདའ་ཁྱོང་ཀ་ནེ་སྤེ་ར་ཚིག་ཁ་ཅིག་ཡང་ངས་གྲབས་སམ་སེ་ཉེ་རང་ཏེ་ན་འཇུག་ཅེས་སི་སྤེ་ར་འཇུག་ཅེས་སི་བརྩོན་འགྲུས་ཅོས་པིན། ཏེ་བོ་ཅོ་ཉམ་པོ་ང་རང་ང་ཡོད་ཁན་ནི་རྒྱན་ཆའི་ནང་ཁོང་ངི་གསེར་གཡུ་བྱུ་རུ་མུ་ཏིག་པོ་བཅུག་ག་ཉམ་པོ་ངས་བསམ་པའི་ནང་མ་མཛེས་མོ་ཞིག་ཆ་རུག། ཡང་ཏེ་མཛེས་མོ་བོ་ངས་ལ་དྭགས་སི་རྒྱན་ལ་ཕུལ་ཅེས་སི་སྐབས་སུ། ཀ་ས་ཞང་ལེ། ཏེ་ནེ་དྲི་བ་གཉིས་པ་དུག་ལེ་ནོར་བུ་ཤ་ར་འོང་ལེ། ཏེ་ནེ་ཁོང་ངི་ཇུ་ལེ་མེ་མེ་ལེ་ཁམས་བཟང་བཞུགས་ཏེ་ཨིན་ན་ལེ་ཞུས་ཏེ་དུག་འོང་ལེ། ཏེ་ནེ་ཁོང་ངི་དྲི་བ་བོ་ཏེ་ནེ་ཉེ་རང་ངི་རྒྱལ་པོ་གེ་སར་རི་སྒྲུང་བོ་ཏེ་ནེ་ང་ཏང་ངི་བར་ཐུད་དེ་མུ་ཐུད་དེ་བོར་ན་མ་ལེ་མོ་དུག། ང་ཞ་སྲུངས་ཏེ་ཡོད་ཏེ་བོ་མཛད་ཅེས་མ་ན་ཞུས་ཏེ་དུག་ལེ། ནོར་བུ་ལེ་ཇུ་ལེ། སྐད་དྲི་ཅེས་ལ་ཐུགས་རྗེ་ཆེ། ང་ཁམས་བཟང་ཨིན། ཉེ་རང་ཁམས་བཟང་ཡོད་འགྲོ། ནང་ཚང་ང་ཇུ། ད་གླིང་རྒྱ་ལམ་ཆེན་མོ་གེ་སར་རི་སྒྲུང་པོ་ང་གླིང་18་པོ་འདྲ་འདྲ་ཡོང་བ་པིན་ཇུ། 18་འདྲ་འདྲའི་ཀ་ནེ་ཉེ་རང་མ་ཏང་དུག་སེ་དུག་སེ་དག་ས་དགུ་ཞིག་མེན་ན་ང་ཨིད་ཏུ་མི་རག་ལེ། ཀ་བོ་ངའི་མེ་མེ་ཀ་ནེ་ལོས་པིན། ཡང་མེ་མེ་བལ་ཏི་སྟན་ན་ང་ཞེ་ཀ་ཡོག་པོ་ཞིག་ཡོད་པིན་ཨ་ལི་ཟེར་ན་ཉེ་རང་ཁོའི་ཀ་ནེ་ལོས་པིན་ཇུ། ཏེ་ནེ་ཨི་སྒྲུང་པོ་ང་ཏང་ནང་བལ་ཏི་སྟན་ཅིག་དུག་ཇུ། ཡ་རྒྱ་ནག་ཟེར་ཏེ་བོད་ཟེར་ཏེ་ཡ་སོག་པོ་ཟེར་ཏེ་ཏེ་འོ་ན་ང་ཏང་ཨི་སྒྲུང་པོ་ཅིག་ག་མི་རུག། པ་ཀི་སི་ཐན་ཀར་གིལ་དར་ཨས་ཡ་ཨི་འོ་ན་ཉེ་རང་ང་ཏི་སྒྲུང་པོ་ཅིག་དུག་ཇུ། ང་ལིབ་ཊུ་ལབ་ང་ཏང་ཡང་འབྲུག་པ་ཨེ་སོ་སི་ཨེ་ཤན་ནི་ཉེ་རང་སྦྱིན་བདག་མཛད་དེ་ཁོང་ཨེ་པི་སོཌ་33་ཅིག་ངའི་ཀ་ནེ་རི་ཀོར་ཌིང་ཅོས་སེ་ཕུད་ད་མཛད་ཇུ་མ་ནེ། ད་ཏེ་བོ་ལ་ང་བསྟོད་པ་མ་ནེ་མང་པོ་ལེབ་ལེ། བུག་ཨང་ལེབ་ཏེ་ལེ། བུག་ཅེས་པོ་ང་ཅང་སོག་པོ་མ་ཚོར། ཏེ་བོ་ངའི་ཕི་ཡ་ཉེ་རང་ཨི་ཟུག་ཨི་ཟུག་ཨི་ནམ་ཅོག་ག་ཐེན་ཅེས་ཏེ་རེ་ཤང་ཅོས་ཨི་སྤེ་ར་མ་ཟེར་ཟེར་ཁན་ཙོགས་ཤིག་ཉེ་རང་ང་ཤང་ཅོས་ཅེས་སི་སྐབས་ཤིག་ཁོང་བཀའ་དྲིན་ལ་ཐོབ་ཇུ། ཏེ་ནེ་ད་ད་རུང་གླིང་ཁ་ཅིག་ཡོད་པ་ནོར་བུ་ལེ། ཨིན་ནའང་ཏེ་ནེ་YD་ཡ་ལིབ་ཊུ་ལབ་འུན་ ལིབ་ཊུ་ལབ་བི་ཏེ་ནེ་ཐུས་མི་གུན་ཡོངས་སེ་ང་ཏོང་ཟེར་ན་ངས་ཏང་ཆ་རག་ཡ་ལེ། ཏེ་ནེ་ང་རང་ཏང་ཟེར་ན་ངས་ཞང་སན་ཅུག་ཟེར་ན་ནི་ང་ཕུ་ཐུང་སུ་མ་ནེ་ཐུང་ངུན་ཡོང་ཏེ་ལེ། ཏེ་ན་ལག་པ་ན་འདྲ་འདྲེག་མེད་ན་ཕུ་ཐུང་སྤང་མེད། པེ་ནེ་མང་ཉུང་ཅིག་ཐོབ་ན་ས་མ་རག་ངས་ཁོང་ཟུང་ང་པེ་ནེ་མ་ཐུགས་སྲས་རིན་པོ་ཆེ་དབུ་མཛད་དེ་མ་ནེ་ཁོ་རང་YDA་མེམ་བར་ཕོ་མོ་ཚང་མས་མ་བཀའ་དྲིན་ཆེན་མོ་ན་ཉམ་མོ་ང་ས་ལ་མཛད་ཞུ་ང་མ་ན་སྣ་འགག་ཟེར་ལེ། ཏེ་མེད་ན་ང་མ་ནེ་ད་ཅི་ཟ་ཆོག་ཅི་འཐུང་ཆོག་ངའི་ཕྲུ་གུ་ལ་ཅི་སྐོན་ཆོག་ཟེར་ཅེས་ཤིག་མི་གིན་པ་ང་རང་ཡིན་པ་ལེ། ཏེ་བཀའ་དྲིན་ལ་ང་མ་ནེ་སྣ་ཆེན་མོ་ཞིག་འགགས། ཁོང་སྐུ་དྲིན་མ་ནེ་ང་རྗེད་ཅེས་མེད། ཏེ་ནེ་ད་རུང་ང་ལིང་ཁ་ཅིག་ཡོད། ཏེ་ནེ་དགུན་ལ་མི་ཚེ་ལུས་ན་ངས་ཏེ་བོ་ཕུལ་ལེན་ཞུ། དེ་རིང་རེ་བ་ཞུས་ན་ཞང་ལེ་ཏེ་ནེ་ལུས་ཏེ་ཡོད་ཀ་ནི་ང་ཏང་ལིང་ཚང་མ་ང་རང་སན་ཅེས་སི་སྐབས། ཀ་ས་ཞུ་ཀ་ས་ཞུ། ཀ་ས་ཞང་ལེ། ཏེ་ནེ་དྲི་བ་གསུམ་པ་བོ་འཇིགས་མེད་མཁར་བུའི་དྲི་བ་འདུག་གོང་ལེ། ཏེ་ནེ་ཁོའི་ཚང་མའི་སང་སྔོན་ལ་ད་ཏེ་ནེ་ཨ་ཞང་ལེ་ང་ཏང་ཡ་ལ་དྭགས་སི་རྩེས་གླུ་ནང་ཏེ་ནེ་རིག་གཞུང་གུན་ནང་འབྲེལ་ཏེ་ཉེ་རང་ཞབས་ཏོག་ཡ་ཞབས་འདེགས་གུན་ནི་ཕི་ཡ་བཀྲ་ཤིས་བདེ་ལེགས་ཞུས་ཏེ་འདུག་གོང་ལེ། ཏེ་ནེ་ཁོང་ངི་དྲི་བ་བོ་ཁོང་རང་གཞོན་ནུ་ཞིག་སོང་པ་སང་ཏེ་ནེ་ཁོང་ངི་མཐོང་ཚུལ་ང་ཏང་ཡ་ཤེས་རིག་སྐད་ཡིག་ནང་གླུ་གུན་ཁྱེར་ཏེ་ནང་ད་སྟོར་ཆ་ཁན་ཙོགས་ཤིག་མཐོང་འདུག་ཞུས་ཏེ་འདུག་གོང་ལེ། ཅི་ཞུ་ན་མདང་དེ་རིང་ང་ཏང་ཡ་གཞོན་སྐྱེས་གུན་མང་ཆེ་ད་ཧིན་དི་པན་ཇ་བི་ཨིང་ལིཤ་གླུ་ནང་རྩེས་གུན་ལ་མ་ཐད་པོ་ཅོ་རུག་ཞུས་ཏེ་འདུག་གོང་ལེ། ཏེ་ནེ་ཁོང་ངི་དྲི་བ་བོ་ད་ང་ཏང་ཡ་འགྱུར་བ་བཟང་པོ་ཞིག་ཁྱོང་ཅེས་ཨི་ཐོག་པའི་ཁ་ཏེ་ཀ་བེ་བཞག་སྟེ་ང་ཏང་གཞོན་ནུ་གུན་ནི་ནང་གོ་ཏེ་བསམ་པ་བོ་སྐྱེན་གྱི་ང་ཏང་རང་ངི་སྐད་ནང་ཨི་ཟུག་གུན་སྲུངས་ཏེ་བོར་གོ་ཤེས་པོ་ང་ཏང་རང་ངི་ཁག་ཨིན་ནོག་ཟེར་ཁན་བེ་ཕི་ཡ་ཏེ་ནེ་ང་ཏང་ད་འགྱུར་བ་སོ་མ་ཞིག་ཀ་ཟུག་ཤེས་ཁྱོང་ངིན། ཏེ་ནེ་ཏེ་བེ་ཕི་ཡ་ང་ཏང་ཨིན་ན་ང་ཏང་ཤེས་རིག་ནང་ལམ་ལུགས་སྲོལ་གུན་ནང་འབྲེལ་ཏེ་ལོ་གཅིག་ཁེ་སྐོར་ལ་ད་ང་ཏང་སྒམ་ཡུལ་གུན་ལ་ཝོག་ཤོབ་ཙོགས་རིག་ཀལ་ཅར་ཌི་པཱརޓ་མེནཊ་ནང་མཉམ་པོ་ཟུང་འབྲེལ་ལ་བཏང་ན་འགྲིག་ཅེས་མ་ནོག། ཏེ་བེ་སྐོར་ལ་ཉེ་རང་བསམ་ཚུལ་ཀ་ཟུག་ཞིག་ཨིན་ཞུས་ཏེ་འདུག་ལེ། འཇིགས་མེད་འགྲམ་ན་ཐུགས་རྗེ་ཆེ། ཉེ་རང་ང་སྐད་དྲི་ཅེས་ལ་ལོན་ཧྲུལ་ལ་མཛད་ཅེས་ལ་ཐེང་ཀིའུ་ཐུགས་རྗེ་ཆེ་ཞུ་ཞུ། ཡུར་བདེན་པ་ནོག། ཉེ་རང་མོལ་ལ་མཛད་དེ་རག་མེ་རང་གླུ་དབྱངས་རྩེས་གླུ་ཨ་མཁས་པ་ནོག་ཟེར་ཨིན་ལེ། ཨིན་ན་མ་ནེ་ཐེ་ཚོམ་མི་རག་ལེ། ང་མ་ནེ་མི་རག་ལེ། སུའི་དྲིས་བཏང་ན་ང་ཟེར་ཉན་ཅེས་རག། སུའི་ཀ་གླུ་གཏོང་ཟེར་ན་ང་བཏང་ཉན་ཅེས་རག། སུའི་ཀ་གླུ་ཀ་དུས་ལ་འབྱུང་ཀག་ཟེར་ན་ཏེ་བོ་ང་ཤད་ཉན་ཅེས་རག། ཨིན་ནའང་བསོད་བདེ་མེད་ཁན་ནི་སྤེ་ར་ཡ་ང་རང་ན་ང་རང་ཉེ་རང་ལེ་མ་ནེ་ཁོ་རང་དྲང་རྡུང་བཏང་ཅེས་སི་སྤེ་ར་ཏེ་བོ་རག་ལྷབ་ཁན་ཡོང་མི་རུག་ལེ། ནོ་ནོ་ནོ་མོ་ཁ་ཅིག་ཡོང་འདུག། ཉེ་རང་ཞག་ཁ་ཅིག་ཡོང་ཟེར་ན་ཆ་རུག་ཡ་ལེ། མུ་མཐུད་དེ་མ་ནེ་ལྷབ་ཁན་ཅིག་ངའི་བསམ་པའི་ནང་དག་ས་ཚུགས་པ་མ་ནེ་ངའི་ཀ་མ་དཀོན་མོ་ཡོང་ཞུ། དྲི་བ་དྲི་ཁན་ཡོང་འདུག། ཉེ་རང་དྲི་བ་དྲིས་ཟེར་ན་ཆ་རུག་ཞུ། ཡ་དྲི་བ་དྲིས་ཟེར་ཏེ་དྲི་བའི་ཀ་ལག་ལེན་ཅོ་ཁན་བོ་དཀོན་མོ་ཡོང་འདུག་ཡ་ལེ། ཏེ་ཕི་ཡ་ངས་ནོ་ནོ་ནོ་མོ་གུན་ལ་ཡང་སྐྱར་ཞུ་བ་ཨིན་ཞུ། ཏེ་ནེ་ང་ཏང་ལ་དྭགས་སི་དབྱངས་རོལ་མོ་ཏེ་ཚང་མ་ང་ཏང་རང་ངི་རྒྱན་ཆ་མ་ནེ་བདེ་མོ་ཞིག་ཨིན་ནོག་ཞུ། ཏེ་བོ་མེད་ན་ཨི་ཙོགས་སི་རི་ནི་ཨི་ཙོགས་སི་ཁ་ནི་ཡང་ཨི་ཙོགས་སི་ཡུལ་ནི་འཇིག་རྟེན་ནི་ཀ་ན་མ་མང་པོ་འདུག་ལེ། ང་མ་ནེ་རྡོ་ཏོག་རྒྱ་ཏོང་ཉེ་རང་ལེ། ར་ཏྲོ་ཁ་ལུག་ཏྲོ་བ་ཟེར་ཙོགས་པ་ང་ཏེ་ཚང་མ་མཐོང་ཁན་ཨིན་ལེ་མ་ནེ། ང་ཏེ་ཚང་མ་མཐོང་སྟེ་འདུག། མ་ནེ་ཁའང་བདེ་མོ་འདུག། ཡུལ་ལའང་བདེ་མོ་འདུག། རིའང་ཙབ་ཙབ་འདུག། ཨིན་ནའང་ང་ཏང་ཙོགས་སི་མི་མི་འདུག་ལེ། ང་ཏང་ཙོགས་སི་ལམ་ལུགས་སྲོལ་བོ་མི་རུག་ལེ། ང་ཏང་ཙོགས་སི་གཤིས་ཀ་བཟང་པོ་མི་རུག་ལེ། ང་ཏང་ཙོགས་སི་ཡ་རབས་བཟང་པོ་མི་འདུག་ལེ། ང་ཏང་ཙོགས་སི་ཉེ་རང་ལེ་ཏེ་མཐུན་འབྲེལ་བཟང་པོ་གཅིག་སྒྲིལ་བཟང་པོ་ཡ་མེད་ན་གཅིག་རོགས་གཉིས་རོགས་གསུམ་རོགས་མཛད་ཁན་བོ་མ་དཀོན་མོ་འདུག་ལེ། ཀ་བོ་དག་ས་ང་ཏང་ཡུལ་ལ་ཉུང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 ་ཆེན་ན་ནོག་ཞུ། ཏེ་བོ་བསམ་པ་བཏང་ཅེས་སི་སྤེ་ར་ནོག་ལེ། ད་ཏེ་ཉུང་ངུན་བོ་མ་ཀ་ཟུག་གི་ཅོ་ཨིན་ཟེར་ན་ད་ངེ་ཞ་ནོ་ནོ་ནོ་མོ་ནི་སྲུང་པེ་ཀ་ནོག་ལེ། ང་ཞ་ཆ་ཁན་ཨིན་ནོག། འོ་མ་ལང་ངེ་ཞ་ཡོང་ཁན་ཨིན་ནོག། ཉི་མ་ལྟོས་ཤིག། ཉི་མ་རྒས་ས་མ་ལྟ། ཉི་མ་ཤར་ས་ལྟོས། མཛུ་གུ་བཙུགས་སེ་ཟེར། འི་འོད་ཟེར་ཙོགས་ལ་ང་ལ་དྭགས་ལ་ཤར་ཅིག་གེ་ཟེར་ཏེ། འི་འོད་ཟེར་ཙོགས་ལ་ངའི་བཟང་པོ་ཚང་མ་ལ་དྭགས་ལ་ཐོབ་ཤིག་གེ་ཟེར་ཏེ། འི་འོད་ཟེར་ཙོགས་ལ་ངའི་ལ་དྭགས་སི་ལམ་ལུགས་སྲོལ་ཤེས་རིག་ཅི་ཡོད་ཁན་བོ་ཚང་མ་ངའི་ལ་དྭགས་སྤང་བོ་ལ་ཐིམ་ཤིག་གེ་ཟེར་ཏེ། ངེ་ཞའི་སྨོན་ལམ་བཏབ་པ་མཛད། ཉམ་པོ་ཉམ་པོ་སྨོན་ལམ་གཅིག་པོ་བཏབ་ས་ན་མ་འདུག་ག་བརྩོན་འགྲུས་མཛད། མདང་དེ་རིང་ལུ་དག་ས་སྔན་ལ་ཞུས་སལ་མ་རྒྱལ་ལ་ཅོས་སེ་སལ། དག་ས་ང་ཏང་མ་ནེ་ཤེས་རིག་ལས་ཁུངས་སི་དཔོན་པོ་གུན་ནི་བཀའ་དྲིན་ལ་ང་ཏང་སྐབས་མ་ནེ་བདེ་མོ་འདུག། རླུང་འཕྲིན་ཁང་རྒྱང་མཐོང་ཁང་འདུག། ཡ་ཏེ་མེན་པ་ཉེ་རང་ལེ་འི་ངེ་ཞ་རང་ཙོགས་སི་མ་ནེ་ཁོ་རང་ཡང་ཟུར་ལ་ཕྱག་ལས་མཛད་ཁན་མ་ནེ་མང་པོ་འདུག། ཀ་བོ་ནི་སེམས་མི་ནང་མ་ཧྲན་ཏེ་བུ་གག་ཟེར་ཏེ་འདུག་ཅུག། འི་ང་སྲུང་ཅེས་རག་པ། འི་ང་སྐྱོབ་ཅེས་རག་པ། ཨིན་ནའང་ཉེ་རང་ལེ་ཀ་ཟུག་གི་སྲུང་ཨིན་ཀ་ཟུག་གི་སྐྱོབ་ཨིན་ཟེར་ཁན་བོ་ད་དག་ས་ཉེ་རང་མོལ་ཏེ་རག་ཝག་ཤོབ་ཅོས། ཏེ་ནེ་ཏེ་བོ་མ་བདེ་མོ་ནོག་ཅུག། ད་མདང་དེ་རིང་ང་ཏང་མ་ནེ་ཁོང་བཀའ་དྲིན་ལ་ཝག་ཤོབ་མ་ནེ་མང་པོ་མཛད་ད་ནོག། ཏེ་ནང་ནོ་ནོ་ནོ་མོ་མ་ནེ་མང་པོ་ཐུག་ས་ནོག། ཚང་མའི་འདོད་པ་འདུག་ལེ་མ་ནེ། འདོད་པ་ཚང་མའི་མ་ནེ་གཞུང་ལུགས་ལབ་ཅེས་སི་འདུག་ལེ། གེ་སར་རི་སྒྲུང་ལབ་ཅེས་སི་འདུག་ཇུ། རྩེ་ལབ་ཅེས་སི་འདུག་ལེ། ཚོད་ཚོད་ལབ་ཅེས་སི་འདུག་ཇུ། ང་ཏང་ལ་དྭགས་སི་ལམ་ལུགས་སྲོལ་ཅི་ཡོད་ཁན་བོ་གང་མ་ལུས་ལ་ལེབ་གོན་ཅེས་སི་བསམ་པ་འདུག་པ་ཡ་ལེ། ཏེ་བསམ་པ་ཡོད་ན་ཏེ་ནེ་ཏེ་བོ་བཟང་པོའི་ཐོག་བསམ་པ་ཡོད་ན་ཏེ་བཟང་པོ་བཟང་ཐོག་ཚུད་མ་ནེ་ངན་ཐག་ཆོད་ཅིག་ངེ་ཅག་ཆོ་ཅེས་མ་ནོག། ཏེ་ཕི་ཡ་ལྟ་ནང་བཟང་པོ། འདུག་ནང་བཟང་པོ། འགྲུལ་ནང་བཟང་པོ། སྤེ་ར་ཟེར་ནང་བཟང་པོ། ལངས་ནང་བཟང་པོ། སེ་ཀ་འདུག་ནང་བཟང་པོ། འཕུར་ནང་བཟང་པོ། འགྲུལ་ནང་བཟང་པོ། བཟང་པོ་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 བཟང་པོའི་ཕྱག་ལས་པོ་མཛད་དིན་མཛད་དིན་མཛད་དིན་ཨིན་འོང་ལ་བརྩོན་འགྲུས་མཛད་ན་ཐུགས་བརྩོན་མཛད་ན་དྲང་པོའི་བསྟན་པ་ཆུ་ཡང་མི་ཁྱེར་མེ་ཡང་མི་ཁྱེར། ཨ་ཞང་ལེ། ཨ་ཞང་ལེ་ཏེ་ནེ་མི་མང་སི་དྲི་བའི་དྲི་བ་ཐ་མ་བོ་བསོད་ནམས་དཔལ་ལྡན་ནི་དྲི་བ་འདུག་གོང་ལེ། ཏེ་ནེ་ཀ་ལེ་ཇུ་ལེ་ཞུས་ཏེ་འདུག། ཏེ་ནེ་ཉེ་རང་ངི་ཏེ་ནེ་ང་ཏང་ངི་སྒྲུང་སྐོར་ལ་མ་ཤད་ཟོ་གུན་མ་ལེ་ངོ་ཚོར་ར་རག་ཞུས་ཏེ་འདུག་གོང་ལེ། ཏེ་སོང་པ་སང་ཏེ་ནེ་ང་ཏང་སེང་གེ་རྣམ་རྒྱལ་ལི་སྒྲུང་ཞིག་ཤད་ད་མཛད་ན་ཞུས་ཏེ་འདུག། ད་ཁོང་ངི་ང་ཏང་ངི་ཡུ་ཊུབ་ཆེ་ནལ་ཙོགས་གུན་ནི་ཀ་ཤད་ན་ཞུས་ཏེ་མ་ནོག་ལེ། དཔལ་ལྡན་ལ་ཇུ། ཉེ་རང་ཨ་ཆོས་ཡོད་ན་ངས་གུས་པ་ཞུན། ནོར་ཞིག་ཡོད་ན་ཉེ་རང་ཆགས་པ་ཅོན་བརྩེ་བ་ཅོན། ཚ་བོ་ཚ་མོ་ཡོད་ན་ཉེ་རང་ངས་སྨོན་ལམ་བཟང་པོ་བཏབ་ཨིན། ཉེ་རང་ཚེ་རིང་ཞིག་སྲོག་རིང་ཞིག། ཡང་སེང་གེ་རྣམ་རྒྱལ་ཞུ་ཁན་བོ་ང་ཏང་ལ་དྭགས་སི་རྒྱལ་རབས་སི་ནང་རྒྱལ་པོ་25པའོ། མ་ནེ་གསེར་རི་དུས་སྟོན་ཟེར་ནོག། ཏེ་པི་རིཌ་པོ་ལ་ཉེ་རང་ལེ་མ་ཟ་བར་དས་ཟེར་ན་ཏེ་ཡང་ཨུར་དུའི་བོརྜ་ཡོང་ཡོང་ན་འགྲིག་པ་དགོངས་པ་སལ་ལ་ཟེར། ང་ཅན་ཅིག་བཞུགས་སེད་ཀག་ཞུ། ཏེ་ནེ་སེང་གེ་རྣམ་རྒྱལ་ལི་སྐོར་ངས་ཞུ་ཡང་ཞུས་པིན། ང་རང་བསམ་པ་ཨིན་ཞུ། ལ་དྭགས་སི་རྒྱལ་རབས་པོ་སྐྱིད་ལྡེ་ཉི་མ་གུན་ན་བཏང་སྟེ་དག་ས་ཚུགས་པ་ལ་དག་ས་ནོ་ནོ་འཇིགས་མེད་བཞུགས་སེ་ནོག་པ་ཞུ། ད་རུང་ང་ཏང་རྒྱལ་པོ་ཡོད་དེ་ནོག་ལེ། རྒྱལ་པོའི་རྒྱུད་ཡོད་དེ་ནོག་ཞུ། ཏེ་རྒྱུད་བཟང་པོ་ད་རུང་མ་ཉམས་ས་གོང་འཕེལ་ལ་ཆེན་ཡོད་དེ་ནོག་པ་ལེ། འི་རྒྱུད་ཚུགས་པ་ངས་མ་ན་ཕྲ་ཞིང་ཕྲ་བ་ཞིག་ཞག་ག་སྐར་མ་15་རིག་20་རིག་ཤད་དིན་བསམ་སྟེ་ང་རང་བསམ་པ་ཡོད་ཟོ། ད་ཏེ་བསམ་པ་ལ་ངས་ད་རེས་ཞུ་བ་ཚོགས་ལ་ཡང་ཕུ་ཐུང་ཕུ་ཐུང་སོང་བ་རེད་ལེ། རི་ཀོར་ཌིང་ཅོ་ཁན་ཅིག་ཡང་མ་ཡོང་ང་རང་ཨ་ནི་ཐུག་ཐབས་ལམ་ཞིག་ཡོད་མེད། ད་ངེ་ཞ་ནོ་ནོ་ནོ་མོ་ཞིག་ཡ་སུ་ཞིག་གལ་ཏེ་ཏེ་རྒྱལ་རབས་སི་ཨེ་པི་སོཌ་པོ་རྒྱལ་རབས་སི་ཁག་པོ་ཚིར་ཚིར་ཚིར་ལ་ང་ཏང་མི་མང་སི་དོན་ལ་བོར་ཨིན་བསམ་ན་སྐྱོད་ད་མཛད། ང་ཤད་ཅེས་ལ་ཅང་ཐེ་ཚོམ་མེད་རག། ཅང་ཚེར་ཀ་མེད་ལེ་མ་ནེ། ཅང་ཁོང་ཁྲོ་མེད་ལེ། ཅང་སེར་སྣ་མེད་ཞུ་མ་ནེ། སེར་སྣ་ད་ལུས་རྩེ་ལ་ད་བོ་རང་ཉེ་རང་ལེ། ང་རང་ཟན་པོ་ལའང་སེར་སྣ་མེད་ལེ། གོས་པོ་ལའང་སེར་སྣ་མེད་ཞུ། པེ་ནེ་མང་ཉུང་ཅིག་ཡོད་ན་ཏེ་བོ་ལའང་སེར་སྣ་མེད། ངས་དྲང་པོ་ཞུས་ཏེ་ཞུ་མ་ནེ། ད་ཤི་ཀི་མ་ལ་ངས་རྫུན་མ་ནེ་མི་བཏང་ཡ་ལེ། ང་ཇེ་སེར་སྣ་ཅོས་ཀག་པ་ལེ། ཏེ་ཀ་འགྱོད་པ་སྐྱེ་ཞུ། དག་ས་ཉེ་རང་ལེ། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་ན་སྐྱེ་གྱུར་ཅིག། སྐྱེ་བ་ཉམས་པ་མེད་པ་ཡི། གོང་ནས་གོང་དུ་འཕེལ་བར་ཤོག་ཟེར་ཁན་བོ་སྔ་ཐོག་ལངས་སེ་ཁ་ལག་ཁྲུ་ཁྲུ་ངས་བཏོན་ནེ་འདུག་ག་ཞུ། ཏེ་རེས་འགའ་རེ་ཉེ་རང་ལེ་ཚིག་ག་རག་ང་ལེ། དཔེར་ན་ཉེ་རང་ལེ་ཁོ་སེམས་མི་ལུས་བདེ་མོ་བཏང་ཡང་པོ། ཁོའི་ཀ་ཚིག་ཅི་ཟེར་རང་ཡང་ཀུན་མ་ཀ་ཟུག་སོང་ངའི་ལུས་བཏང་ཟེར་བས་བསམ། ཏེ་སྟིང་མ་ན་ཉེ་རང་ངའི་མགོ་ཧྲུ་བ་ལྟ་ལེ། ཁྱོད་རང་གཅིག་པོ་ཅི་སྡོམ་ཚོང་བ་ཐོབ་ཏེ་ན་ལུས་བཏང་ཅེས། ཏེ་མ་བཏང་སུའི་བཏང་ནང་ཏེ་ལ་ཐད་དགོས། ཚིག་མ་ན་མ་དགོས། ཏེ་ཚིག་རིས་མ་ན་ང་ས་ལ་མ་ཛད་ཟེར་ཏེ་ངས་སྨོན་ལམ་བཟང་པོ་བོ་དག་ས་ཏེ་བོ་བཏབ་ཨིན་ནོག་ཞུ། སུ་ཞིག་གི་ཅི་ཅོ་ནང་ཏེ་བོ་ལ་ངས་བསྟོད་པ་མེད་ནེ་ད་ང་ཚིག་ཅེས་སི་སྐབས་ཨིན་ནང་མེན། ཚིག་གང་མི་རག། སུའི་ལས་རྒྱལ་ལ་ཅོ་ན་ཏེ་བོ་ལ་བསྟོད་པ་བཏང་ཧིན་ཡོང་རག། འོ་ད་སུའི་ཡུལ་ལི་ཉེ་རང་ལེ་ཡུལ་དད་མེད་ན། ཡ་ཉེ་རང་བསྟན་པའི་དད་མེད་ན། ཆོས་སི་དད་མེད་ན། དྲང་པོ་མེད་ན། བཟང་པོ་མེད་ན། ཏེ་ནེ་ཏེ་བོ་ལ་ང་དྲང་པོ་མེད་སེ་བུག་སིང་ཡོང་བ་རག། ཐུགས་རྗེ་ཆེ་ཨ་ཞང་ལེ། ཏེ་ནེ་ཨ་ཞང་ལེ་ཉེ་རང་སལ་ཁན་ནི་ཞལ་ཏ་རེ་རེ་ཁ་ནེ་ང་ཞ་ལོབ་ཅེས་ཐོབ་པ་རག། ཏེ་ནེ་ཐུགས་རྗེ་ཆེ། ད་རུང་ཨིན་ནང་སྐུ་ཚེ་རིང་ཞིག་ཞུ་ན་ཨ་ཞང་ལེ། ཀ་ས་ཨ་ཞང་ལེ། ཏེ་ནེ་ང་ཞའི་སྒྲིག་རིམ་མི་ཁག་བཞི་པ་བོ་ཏེ་ནེ་ང་ཏང་མཁས་པའི་གཏམ་དཔེ་ཞུས་ཏེ་འོང་ལེ་ཨ་ཞང་ལེ། ཏེ་ནེ་ང་ཞའི་སྐུ་མགྲོན་གུན་ལ་ལ་དྭགས་སི་གཏམ་དཔེ་ལྔ་ཙམ་ཞིག་དྲིས་ཡོད་འོང་ལེ། ཏེ་ནེ་ཨ་ཞང་ལེ་ཡང་ཏེ་ན་ང་ཞའི་ཚིར་ཀ་ནང་བཞིན་ཅིག་དྲིས་ན་ཨ་ཞང་ལེ། ཏེ་ནེ་ཨ་ཞང་ལེ་གཏམ་དཔེ་ཅིག་ང་ཏང་ཏེ་བོ་ཞུ་རུ་པོང་ལེ། མི་འཁྱམས་ཡོངས་ཏེ་ཡུལ་ལ་གནོད། ཁྱི་འཁྱམས་ཡོངས་ཏེ་སྲང་ལ་གནོད། ཏེ་བོའི་དོན་དག་པོ་ཅིག། སྔ་ལ་ད་ཉེ་རང་ངའི་ཕི་ཡ་མ་སྨོན་ལམ་བཟང་པོ་བཏབ་པ་ཛད་ཚེ་རིང་ཅེས་སི་ཞུ། ཉེ་རང་སྨོན་ལམ་པོ་ད་ཟུག་གདོང་ཟུག་ག་སོང་ཞིག། ངའི་ཚ་བོ་ཚ་མོ་ཚང་མ་ཤར་ཞིག། ངའི་ཕྲུ་གུ་ཚང་མ་ཤར་ཅིག། ཡང་ཉེ་རང་སྐུ་ཚེ་རིང་ཞིག། འི་ཙོགས་སི་ཕྱག་ལས་བཟང་པོ་མཛད་ཅེས་ལ་ཞུ། ད་མི་འཁྱམས་ཡོངས་པ་ཡུལ་ལ་གནོད། ཁྱི་འཁྱམས་ཡོངས་པ་སྲང་ལ་གནོད་ཟེར་ཁན་བོ་ཨིན་ན། ཁྱི་འཁྱམས་པོ་ཉེ་རང་གཟིགས་སེ་འགྲུབ་པ་ལེ། ཁྱི་ཏེ་བོ་ཤར་ཤུ་ཅོང་ཞིག་ཡོད་ན་ཏེ་ནེ་ཁྲོ་ན་ཁྱི་ཡོད་ན་མ་ཡོང་ཅེས་མེད་ལེ། ཐམས་མུག་ཏེ་ཉེ་རང་ལེ། མ་ཡོང་ཅི་ཅི་མེན་ཁོ་ལེ་མ། ཁོ་མ་ནེ་ཀ་ཟུག་ཅོས་ས་ཉེ་རང་ལེ་མུག་སེ་མུག་སེ་མ་ནེ་སྲང་ན་ཕིངས་སེ་ཐང་ནོག་ལེ། ཏེ་བོ་ཁྱི་ཀྱ་མི་ཡོང་སེ་ཟེར་ཏེ། ཏེ་ན་ཙོགས་ལ་མི་འཁྱམ་པོ་ཞིག་ཡོང་ན་ཉེ་རང་ཁོས་ཀྱ་ཀྱ་མེད་དེ་སྤེ་ར་ཐང་ནོག་ལེ། ཁོ་ཅི་ཐུགས་པོ་ཐང་ཉེ་རང་ཡུལ་ལི། ཁོ་ཅི་ཚ་ན་ཡོད་ཀ་ཉེ་རང་ཡུལ་ཡ་ཡུལ་ཁྱིམ་སི། ཏེ་ནེ་ཏེ་ཁྲིམས་པོ་ཞིག་གི་དང་ཉམ་པོ་ཁོ་ང་ཏི་ཕི་ཡ་དགྲ་བོ་གྱུར་ར་རེ་ད་ལེ། འོ་ད་མི་ཁ་ཅིག་ཁོ་ན་ཉམ་པོ་འགྲངས་སེ་ཆ་ཉམ་པོ། ཏེ་ནེ་ཅི་རྒྱལ་ལ་འོ་ནི་ཤར་པ་འུན་ཟེར་ར་ཉམ་པོ། ཁོ་ཡ་ཏེ་མི་ང་ནི་ཁྲོ་རྒྱལ་རྒྱལ་ཁོས་ཟེར་ཁན་པོ་མ་ན་ཏན་ཏན་ནི་ནོག་ཅོ་རྒྱལ་ཟེར་ཉམ་པོ་ཡུལ་ཞིག་ག་རེ། འོ་ཏེ་སོང་པ་སང་ན་མི་འཁྱམ་པོ་འོ་ནི་ཉེ་རང་ལེ་སྤེ་ར་མ་ཉན། ཁྱི་འཁྱམ་པོ་འོ་ནི་ཡོང་ན་ཁོ་རང་ཁྱི་འོ་ནི་རང་ལམ་ཙལ་ལེ་ཏང་ནོག་ཉེ་རང་ལེ། མ་ནོག་ཇུ། ཏེ་ཁོའི་ཉེ་མོ་འོ་ལ་ཤ་ཡིག་ཐོབ་ན་ཁོ་རང་ཉེ་མོ་ཡོད་ཁན་འོ་ལ་འོ་སེ་ཏང་འདུག་པ་ལེ། ཁོའི་ཁ་ཏ་འོ་ནི་ནོག་པ་སྤེར་ན་ཁ་ཏ་ཁ་ཏང་བུ་ཏི་ཙམ་ཞིག་སེམས་པ་བཟང་པོ་མི་རུག་ལེ། ཅི་ཐོབ་ན་ཉེ་རང་ལེ་ཨ་ཡུ་རེ་རེ་གོ་ན་བིང་སེ་ཁོའི་ཁ་ཏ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 ་ཟ་ནོག་ཉེ་རང་ཡང་བོ་ཏེ་སྒོ་སེ་ཟ་ལ་ལེ། ཁ་ཏ་ནག་པོ་ནོག་པ་སེམས་པ་མ་དྲང་པོ་ཟེར་འདུག་ག་ཞུ། ཅུང་ཀ་ནག་པོ་ནོག་པ་ཁོའི་སེམས་པ་མ་བཟང་པོ་ཡོད་ཀག་ཟེར་འདུག་ཞུ། ང་ཏང་མཁས་པ་གོ་ནི་ཞུ་མ་ནི་འོ་ཏེ་བོ་ནོག་ལེ་ཁ་དཔེ་ཞུ། ཏེ་ནེ་ཨ་ཞང་ལེ་ཁ་དཔེ་གཉིས་པ་འོང་ལེ། ཆུང་སྤང་རྒྱ་དང་ནང་འབབ་ཐང་ཅིག་ལེ། འོ་ལེ། ད་ཏེ་བོ་ཆུང་སྤང་རྒྱ་དང་ནང་འབབ་ཐང་ཅིག་ཟེར་ཏེ་ན་ང་ཏང་ལ་ཆུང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 ་ཆ་ནོག་པ་ཞུ། མ་ནི་ཨིན་བསམ་པའི་མ་ན་ཅོ་མ་ནོག་ལེ་ང་ཏང་སེ། འོ་མ་ལང་། ཨ་བང་མི་འདོད་ད་ཡེ་ཏེ་བང་མི་འདོད་ད་ཡེ། ཨ་ཏིག་ཕིང་ན་ཏེ་ཀ་ནང་ཅི་ཏོང་ཞིག་མི་ཡོང་ཨ་ཡེ། ཅ་ཡིག་བཙོང་ན་ཏེ་ཀ་ནང་མི་ཡོང་ཨ་ཡེ། ཡ་ཚོང་ཅིག་ཅོ་ན་ཏེ་ཀ་ནང་མི་ཡོང་ཨ་ཡེ། ག་རི་ཧྲུལ་བཏང་ན་ཏེ་ཀ་ནང་མི་ཡོང་ཨ་ཡེ། ཡོང་ཅེས་པོ་ཉེ་རང་ཏེ་ཚང་མ་ནང་ལག་པ་བཏང་ན་ཁོ་ཏག་ཤིལ་ཏེ་མ་ན་ཡོང་ཅེས་མ་ནོག་པ། ཁོ་ཨ་གང་ཆོངས། ཏེ་གང་ཆོངས། ཏེ་གང་ལྕེབ། ཨ་གང་སོང་པ་སང་ན་ཆུང་སྤང་བོ་རྒྱ་བཏང་འདུག་ཅེས་མེད་ནས་འབབ་ཤེས་པོ་ཁོ་ཨ་ཅིག་ཅིག་ཡང་མ་འབབ་ས་ནོག། གལ་ཏེ་ཏག་ཤིལ་ཏེ་ཁོའི་ལ་ཞིག་ཡ་ཟ་ཁང་ཧྲུལ་ལ་འགྲོ། ཡ་ཚོང་ཁང་ཧྲུལ་ལ་འགྲོ། ཡ་ག་རི་ཧྲུལ་ལ་འགྲོ། ཡ་ཅི་ཅོ་ན་ཉེ་རང་ཏག་ཤིལ་ཏེ་ཅོ་ན། ཁོ་ཡོང་ཡོང་ཆོག་པ། དེ་རིང་མ་ཡོང་ན་ཐོ་རེ་ཐོ་རེ་མ་ཡོང་ན་ནངས་ལ་ཡོང་ཡོང་ཆོག་པ་ཡ་ལེ། འོ་ཏེ་འོ་ཟེར་ཏེ། ག་ས་ག་ས་ཞང་ལེ། ཏེ་ནེ་གཏམ་དཔེ་གསུམ་པ་འོང་ལེ། ལ་ཨ་བེས་རྒྱབ། ལ་དུག་ཨ་མ་ཕོག། འོ་ལེ། འོ་ལེ་འོ་ལེ། ད་ཏེ་བོ་ཅབ་ཅོབ་བི་སྤེ་ར་ཨིན་ནོག་ཡ་ལེ། ཨ་བ་ཨ་མ་ཨིན་སྐོ་ཉེ་རང་ལེ། ཙ་པིག་ཅབ་ཅོབ་ཅོ་ཁན་ཡོད་ཀག་པ་ཡང་ཅན་པ་སུ་ཀ་ཏེ་ཡང་། ཨ་བ་ཉེ་རང་ལེ་མ་ན་ཉ་ཡི་ཆ་ཅིག་ཉེ་རང་ག་རེ་ཨ་མ་དེ་རིང་མ་ན་གོ་ཚག་ཅིག་བཏང་སོང་ཟེར་ཁན་ཅིག་ཉེ་རང་ལེ། ཡ་ཉེ་རང་རེས་འགའ་རིག་ཨ་མ་ཉེ་རང་ལེ་མ་ནེ་ཁྱེ་རང་ཨ་བ་སོང་ཏེ་ནེ་མ་ན་མ་ཡོངས་པ་ང་ལྟོགས་རི་ཡ་ལུས་སྐོམ་རི་ཡ་ལུས་ཏེ་ཕྲུ་གུ་འོ་ནི་སང་མ་ལྟས་ཏེ་ཡ་ཏོ་གར་སོང་མིན་ཅི་ཤེས་ཟིན་མ་ནེ་ཤད་ཁན་མང་པོ་ཡོང་ཅན་པ་ཡ་ལེ། ད་ཏེ་བོ་ཨ་བེ་ཟེར་ཏེ་ནོག་ཨ་མ་ལ་ཉེ་རང་ལེ། ཨ་བ་ཉེ་རང་ཨ་མ་ནར་རྫུན་བཏང་ཁན་ཅིག་ཡོད་པེ་ནེ་ཡོད་ཏེ་རག་པ་ད་ལེ། ཨ་མ་ཉེ་རང་ལེ་ཞིང་ཁ་སོང་ཟེར་ཉམ་པོ་ཡ་ཕྲུ་གུ་ཞུ་ཟེར་ཉམ་པོ་ཡ་ནང་བཞུད་ཐོག་ཟེར་ཉམ་པོ་ཡ་ཐག་ཐོག་ཟེར་ཉམ་པོ་ཨ་མ་ཙ་ཡིག་ཉེ་རང་ལེ་ལས་ལ་ཉེ་རང་ལེ་སེར་སྣ་ཅན་ཅིག་ཡོད་པ་སང་ཉེ་རང་ལེ་ཧ་ཟེར་ཆོག་པ། ང་མ་ནེ་གོ་ཚག་བཏང་རག་པ་ལའོ་ད་མ་ནེ་ཉན་ཆ་མེད་རག་པ་ཟེར་ན་ཏེ་ནེ་ཨ་བེ་ཟེར་ཆོག་པ་ཉེ་རང་ལའོ་ད་ངས་རྒྱབས། ལར་དུག་པོ་ཁྱེ་རང་ཨ་ཕོག། ལོང་སང་ཅོ་སང་ལས་པོ་ཟེར་ཁན་ཙོགས་ཤིག་ཉེ་རང་ལེ། འོ་ཏེ་ཟེར་ཏེ་ནོག། ལས་པོ་ཚང་མ་ཕིའི་ལས་པོ་ངས་ཚང་མ་ཅོ། ནང་ལས་པོ་ཁྱེ་རང་སུ་ཅོ་གོས་པ་ད། ཏེ་ནེ་ལའོ་ངས་རྒྱབ་ལར་དུག་པོ་ཁྱེ་རང་ལ་གོ་ལེ་གོས་ཀ་ལར་དུག་ཞིག་ཕོག་ནོག་མ་ཏང་ཏེ་བང་ངས་ཟུར་ཏང་ན་ཉེ་རང་ལ་ཐོན་པེ་ཀ་ཡང་གོ་ཚག་བཏང་ཅེས། ཡ་ཏེ་ཁོ་ལ་ལ་ད་རི་མེ་ཏོག་ཡོད་ན་ཏེ་བོ་གལ་ཏེ་ལག་པའང་ལེབ་ཆ་ན་མང་གོ་ཚག་བཏང་ཅེས་ཏེ་ཟུག་རིག་ཆ་ནོག་པ་ཡ། འོ་ཏེ་བོ་མོལ་ཏེ་ནོག། ག་ས་ག་ས་ཞང་ལེ། ཐུགས་རྗེ་ཆེ་ཞང་ལེ། ཏེ་ནེ་ཞང་ལེ་ཡང་ཁ་དཔེ་ཅིག་འོང་ལེ། མི་ཡ་ཚེར་ཆད་མེད་ཁྱི་ཡ་ལྟོགས་ཆད་མེད། མི་ཡ་ཚེར་ཆད་མེད། ད་སྐྱིད་སྡུག་མི་ཡ་མཛེར་པ་ཤི་ཡང་ཏེ་གང་ཏེ་བོ་ཟོབ་ས་ནོག་ཡ་ལེ། ལ་མཐོན་པོ་ཞིག་ཡ་ཀྱག་ཀྱོག་བང་མི་ཚེ་རིང་མོ་ཞིག་ག་སྐྱིད་སྡུག་མང་ཟེར་ཏེ་ཉེ་རང་ལེ། མི་ཚེ་རིང་མོ་རིང་མོ་ལུས་ན་ནི་ཏེ་ནང་སྐྱིད་པོ་ནང་སྡུག་པོ་མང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 ་ཡོང་ཆོག་པ་ང་ཏང་ལེ། ལ་མཐོན་པོ་ཞིག་ཡོད་ན་ཉེ་རང་ལེ། ལ་ལ་ཀྱོག་མང་པོ་ཡོང་ཆོག། ད་ཏེ་ཀྱོག་པི་ཀ་ནང་ལ་གོ་མ་ལེབ་པ་ཏེ་ཀྱོག་པི་ཀ་ནང་ཡུལ་ཞིག་མི་ཐུབ་པ་ཡིན། ཏེ་ཀྱོག་པི་ཀ་ནང་མིག་ན་མི་ཐུག་ག་ཡིན། ཏེ་ཀྱོག་པི་ཀ་ནང་གཅན་གཟན་ཞིག་ན་མི་ཐུག་ག་ཡིན། མ་ལབ་ང་ཏང་ཀྱོག་རེ་རེ་རྒལ་ཏེ་ན་བསམ་པ་རེ་རེ་ཡོང་ནོག་པ། ཡི་རྒྱབ་ན་ཅིག་ཡོད་འགྲོ་བསམ་སྟེ་ཅིག་ཡོད་འགྲོ་བསམ་སྟེ་ཉེ་རང་ལེ། ཅི་མོ་ཉེ་རང་ལ། འོ་ལེ། འོ་ད་ཏེ་བོ་ཆ་ཉེ་རང་ལེ། མི་ཡ་མ་ནེ་ཚེར་ཀ་མ་ནེ་ཆ་ད་མེད་ཀག་ཆུ་མ་ནེ། དཔེར་ན་ཉེ་རང་ངའི་བསམ་པའི་ནང་འོངས་པ་སལ་རེས་འགའ་རེ་ཚེར་ཀ་ཡོང་བ་འདུག། ཡང་ཏེ་ཚེར་ཀའི་ཀ་སྣན་མར་ཙག་ག་ཆ་ཉམ་པོ་མང་ཚེར་ཀ་ཡོང་བ་འདུག། ཡ་ཉེ་རང་ལེ་ཉེ་རང་ཤུ་གུ་ཞིག་མ་ཐོབ་ན་ཚེར་ཀ་ཡོང་བ་འདུག། པེན་ཞིག་མ་ཐོབ་ན་ཚེར་ཀ་ཡོང་བ་འདུག། ཡ་ཏེ་འོ་ཤི་ན་འགྲུལ་ཟ་ན་ཉེ་རང་ག་རི་ཞིག་མ་ཐོབ་ན་ཚེར་ཀ་ཡོང་བ་འདུག། ཡ་རང་ག་རི་ནང་པེ་ཊྲོལ་ཞིག་ཚར་ན་ཚེར་ཀ་ཡོང་བ་འདུག། ཀ་རུ་མེད་ནག་ལེ་མ་ན་ཚེར་ཀ་མེད་ཀ་ནི་ཇ་གེ་ཉེ་རང་ང་མོལ་ལ་ཟེར་དང་ཚེ་རིང་མོ་ཉེ་རང་སྟན་ན་ཟེར་དང་། མ་ནོག་ལེ། ཚེར་ཀ་མེད་དེ་ཡུལ་མ་ན་ད་ཡོད་ནོག་ཡིན་ན་མི་ཁ་ཅིག་གི་ཏེ་ཚེར་ཀའོ་ཡང་སྤེ་ནང་ཕོ་དེ་ནོག་ལེ་མ་ནེ། མ་ནེ་ཁོ་རང་མ་ནེ་ཏིང་ཏིང་ན་ཏེ་ཚེར་ཀ་མང་པོ་མ་ཆོག་གོམ་གི་ཟེར་མི་ནོག་ཡིན་ན་ལེ། ཏེ་ནེ་ཏེ་གོམ་པི་ན་ད་ ཁོས་ནང་ང་ཚེར་ཀ་མ་ན་ཅོ་ཅོ་ཡོད་ནི་ཀག་པ་སི་རིབ་དབུགས་པོ་ན་ཉམ་པོ་བསམ་པའོ་འགྲུལ་ན་ཉམ་པོ་མེ་ནེ་ཡང་ཕི་ལོག་ག་བསམ་པ་འཁོར་མ་འཁོར་བི་བསམ་པ་ཡན་མ་ཡན་བི་བསམ་པ་འཁྱམ་པོ་ཉེ་རང་འཁྱམ་མ་འཁྱམ་བི་དེ་སོང་པ་སང་ན་མི་ཡ་ཚེར་ཆེན་མེད། ཁྱི་ཡ་ལྟོགས་ཁྱི་ཡ་ཉེ་རང་ཅི་བཏང་ནང་མ་ནི་ནམ་ཅི་བཏང་ནང་ཉེ་རང་ཨ་ལེ་ཁོ་ལྟོགས་ཏེ་ན་ཡོང་ནོག་པ་ལེ། ཡང་ང་ཏང་ཁ་ཅིག་ཟ་ཉམ་པོ་ཁོའི་མོ་ག་ནོག། ཡང་ང་ཏང་ཁ་ཅིག་ཟ་ཉམ་པོ་ཁོ་དག་ས་རང་ཁྱི་ཐུག་བཏང་སིན་ནང་ཉེ་རང་ཨ་ལེ་ཁོའི་ཡང་ང་ཏང་ཨི་ཟུག་ཨི་ཟུག་དེ་ཁྱི་རྒྱལ་ལ་ངོ་ནི་ལག་པ་ན་ཨི་ཤ་ར་ཆ་མི་རུ་ག་ལེ་ཏོང་ཏོང་ཟེར་ཏེ་ཡ་ཁྱི་རྒྱལ་ལ་མན་ཁན་ངོ་ཨ་ཁྱིམ་ཤ་ང་འདུག་སེ་མ་ནི་ཨི་ཟུག་གི་ཧྲོ་ཆ་ཅན་པ་ཁྱི་ཁ་ཅིག་ནི་ལེ་ཉེ་རང་གཟིགས་སང་ཨ་ལྟ་ཁྱི་ཞིག་ཉེ་རང་གཟིགས་སང་ཡ་ལྟ་སེ་བཞུགས་ས་ཟ་དེ་ཁྱི་ལ་མ་ནི་ལྟ་སེ་བཞུགས་ས་ཉམ་པོ། ཧྲོ་ཅོས་སེ་ཉེ་རང་ང་ཏང་ཁྱི་ལེ་ཁོའི་ཧྲོ་ཅོས་སེ། དེ་ཙོགས་འོ་ཐུབ་ཞིག་མོལ་ཏེ་ཡིན་འདུག་བསམ་རང་ཡ་ལེ། ཡོད་ད་བཟང་ལེ། དེ་ནས་ཁ་དཔེ་ཐ་མ་འོང་ལེ། འོ་ལེ། མཐོན་པོ་ནས་རྩྭ་ཟོས་ཏེ་དམའ་མོ་ནས་ཆུ་འཐུང་མཁན་ལེ། འོ་ལེ་འོ་ལེ། ད་དེའོ་དེའོ་ཟེར་ཏེ་ནོག་མཐོན་པོ་ནས་རྩྭ་ཟོས་སེ་དམའ་མོ་ནས་ཆུ་འཐུང་མཁན་ཡིན་ཟེར་ར་དང་ཉམ་པོ། དེ་ནི་ང་མ་ད་ཤེས་མཁན་ཡིན་ཧ་ལེ། ང་མཁས་པ་ཡིན། ད་ཨི་བོ་ཉེ་རང་དེས་སྔན་མ་ཡིན་ན་ང་ཏང་དྲག་ཞན་ཟེར་ཏེ་སྐུ་དྲག་ཟེར་ཏེ་ཡང་ཐོག་མང་པོ་ཡོང་ནོག་པ་ཡ་ལེ། དག་ས་དེ་ཚང་མ་མེད་མཁན་སོང་སྟེ་ནོག་པ་ལེ། ད་ང་རང་འདོད་དྲག་ཡིན་ན་ང་ལེ། ཉོན། ང་མཐོན་པོ་ན་རྩྭ་ཟོས་སེ་དམའ་མོ་ན་ཆུ་འཐུང་མཁན་མན་ཟེར་ཏེ་ནོག་ཡ་ལེ། ང་མ་ནི་མཐོན་པོ་མི་མཐོན་པོ་མཐོན་པོ་ན་ཉམ་པོ་མི་ཆེན་མོ་ཆེན་མོ་ན་ཉམ་པོ་ཡ་མི་མཁས་པ་མཁས་པ་ན་ཉམ་པོ་གྲལ་ལ་རིགས་སེ་འདུག་མཁན་ཡིན། དེ་ཁྱོད་རང་ཙོགས་ལ་གྲལ་ལ་བཞུགས་མཁན་འདུག་མཁན་མན། དེ་ན་ཙོགས་ལ་ཉེ་རང་ལེ་རྟའི་བྲེས་ལ་བོང་བུ་བཏགས་པ། རྟ་ཁྲ་ཤག་བཏང་ཟེར་ཞིན་པ་ལེ། ཁྱི་ཐོག་ག་བཏགས་པ་སྐར་མ་མུག་ཟེར་ཞིན་ལེ། ཁྱི་ཐོག་ག་བཏགས་ན་ཡང་ཁོ་ཡོག་ག་མུག་ས་ཡོད་མེད་ཀག་པ་ལེ། སྐར་མ་ལ་ཉེ་རང་སྐར་མདའ་བཏང་མཁན་པོ་ལ་མུག་གིན་འདུག་ག་ནོག་ཡ་ལེ། རྟའི་བྲེས་ལ་གལ་ཏེ་བོང་བུ་བཏགས་ན། ཁོས་རྟ་ཁྲ་ཤག་བཏང་ཅན་བཏང་ཅན་མ་ན་དེ་ཉེ་རང་གཟིགས་ས་ཟེར་ཡ་ལེ། འོ་དེ་ཙོགས་ལ་མི་ཉེ་རང་ལེ་བསམ་པ་མེད་མཁན་ཅིག་ཡ་དད་པ་མེད་མཁན་ཅིག་ཡ་དད་པ་ཆུང་ངུན་ཅིག་ཟེར་ཡིན། ཡ་ཅང་མི་དགོས་ཤིག་དེ་ནས་ཉེ་རང་འོ་ཟུག་གི་ཆེན་མོའི་ཁ་སླེབས་ཤ་ན་ཉམ་པོ་འོ་ཟུག་སྤེ་ར་ཡིག་ཆ་མེད་འགྲོ་ཨ་བསམ་སྟེ་ངས་དེ་བསམ་མ་རག། ཁྱོད་རང་མཐོན་པོ་མ་ལྟ་ཧེ། སྟག་ན་རྩྭ་ཟ་ཅེས་སི་བརྩོན་འགྲུས་མ་ཆ། དཔེར་ན་ཉེ་རང་ང་ཏང་བྲག་ལ་སྐྱེས་པའི་ལེ་མེ་ཏོག་ཅ་དེ་ཁྱོང་ན་ཁྱོང་ན་བོར་ཡོང་ན་སེམས་མ་བཟོད་ངེས་སྙིང་པོ་ཆོམ་ཆོམ་ཁོ་རེད། ད་ཨ་བའི་ལན་པོ་ཅི་དང་ཉེ་རང་ལེ་དགྲ་ཡི་ཀ་དག་དག་ཤེས་སོང་ང་ཧྲ་སྐ་མེད་པའི་ཁོ་ཚོ་ཁྱོང་དེ་ཙོགས་ལ་ཉེ་རང་ལེ་ཡི་ཝང་འོ་དེ་ཞིག་ག་ཧ་གོ་ན་བསམ་མ་རག་ཇུ། ཨ་ཞང་ལེ་དེ་ནས་ཁ་དཔེ་གཏམ་དཔེ་ང་རེ་ལྔ་ཙམ་ཞིག་བྲིས་པིན། དེ་ཀུན་ལ་ལན་མ་ལྡེ་མོ་སོ་ལ་ཛ་ཐུགས་རྗེ་ཆེ་ཞུ་ཅེས་ཟེར་ན་ཞང་ལེ། དེ་ནས་ཨ་ཞང་ལེ་ཌིག་རི་མེ་ཐ་མ་བའི་ཁ་དེ་ནས་ཡ་མཇུག་མ་བའི་ཁ་དེ་ནས་ང་རེ་ཨི་གར་སྟེགས་བརྒྱུད་དེ་ཉེ་རང་ལ་དྭགས་སི་མི་མང་ཀུན་ལ་ཅི་ཞུ་ལོན་ཅིག་ཡོད་ཐོས་ཅིག་བོར་ར་ཛད། ཐུགས་རྗེ་ཆེ་ཡང་མོ་ལེ་ཇུ། ད་ངས་ལ་དྭགས་སི་མི་མང་ལ་ཅི་ཞུ་ཉེ་རང་ང་རང་སྐྱ་མི་ཁོ་ཞིག་ཉེ་རང་ལེ་ང་རང་ཙུག་ཞིག་ཡིན་ནང་ཨི་ལམ་ལུགས་སྲོལ་དང་ཤེས་རིག་གི་ཐོག་པོ་ལ་ང་ཅི་ཟེར་ན་ང་ཡོན་སྲུང་སེ་བོར་མཁན་སྐྱོབ་སེ་བོར་མཁན་དེ་ནས་ཙ་པིག་ཞིག་གི་ནང་ཚགས་བོར་མཁན་ཡིན་པ་སང་ན་ངས་ལ་དྭགས་སི་མི་མང་ལ་དེ་ན་བཞིན་ཀ་ཟུག་ཞིག་ང་ཏང་ཕ་མེས་པོ་ན་ཕར་ལ་རྒྱལ་པོ་རིམ་བྱོན་ན་ཕར་ལ་མི་གཅིག་གིས་གཉིས་ལ་གཉིས་ལས་གསུམ་མ་མེ་མེས་ཨ་བ་ཨ་བས་བུ་བ་བུས་ཚ་བ་ཚ་བས་ཡང་ཚ་ལྟ་དེ་ཡོང་མཁན་ནི་ང་ཏང་ལམ་ལུགས་སྲོལ་ཞིག་ཡོད། ཤེས་རིག་ཕྱུག་པོ་ཞིག་ཡོད། ཡ་རབས་སི་སྤྱོད་པ་བཟང་པོ་ཞིག་ཡོད། དེ་ཡོ་ཚང་མ་ཉན་མ་ཞུ་བ་ང་ཏང་ཐམས་སེ་བོར་ར་ཛད། ཁྲིལ་ཏེ་བོར་ར་ཛད། ཡང་དེ་གུན་ལ་ཉ་ར་ཛད་དེ་བོར་ར་ཛད། ཨིན་ཨིན་ནོག་དང་དེ་རིང་པེ་ནེ་ཡོ་ཅི་ཚང་མ་ཨིན་ནོག་ཉེ་རང་ལེ། མ་ནེ་ཅི་ཚང་མ་ཨིན་ནོག་ཟེར་ནང་པེ་ནེ་མ་ནོག་ཉེ་རང་། ནམ་ང་ཏང་སེམས་ཚེར་ཡོང་ང་ཏང་ཉམ་པོ་གེ་སང་ག་སེ་ནེ་ང་སྤེ་ར་ཅིག་ཅིག་མ་ཧྲན་ཏེ་ཡིད་དུ་རག་ལེ། ང་ཏང་སེམས་ཚེར་ཡོང་ན་ཉེ་རང་ཉ་སི་ཀ་གོ་བཀལ་ཏེ་སེམས་ཚེར་ཡོང་ན། དེ་སེམས་ཚེར་བོ་མེད་མཁན་ཅོ་ལ་ཉེ་རེ་ཅི་ཉ་སྤོ་སྤོ་ན། ཉ་སྟ་ཉེ་རང་རྒྱ་ཨིན་རྒྱ་དང་སེ་ཉེ་རང་ཉ་སྤོན་པ་མ་སེམས་ཚེར་བོ་ཆ་ཅེས་མ་ནོག་ལེ། སེམས་ཚེར་ཟེར་མཁན་བོ་ང་ཏང་བ་ཟར་ན་ཀི་ལོ་ཀི་ལོ་ཡ་མི་ཊར་ཐབས་སེ་ཐོབ་རྒྱུ་མེད་ཀག། རང་ངི་ནང་ཁུག་ཡོད་མཁན་ནི་སེམས་པ་ཞིག་ཨིན་ནོག། དེ་སེམས་པའོ་ལགས་མོ་ལགས་མོ་ལགས་མོ་རང་བོར་ན་སེམས་ཚེར་ཁྱབ་པོ་ང་ཏི་དོན་ལ་མ་ན་མི་ཡོང་ལེ། དེ་ཕི་ཡ་ངས་ལ་དྭགས་སི་མི་མང་ཚང་མ་ལ་ཞུ་བ་ཨིན། ཨི་ལ་དྭགས་པོ་སོན་ཏེ་བོར་ར་ཛད། ཨི་ལ་དྭགས་པོ་མ་གྱུར་བརྟན་པོ་བོར་ར་ཛད། ཨི་ལ་དྭགས་པོ་འཛམ་གླིང་ཐོ་ཅོ་མོ་ཅེ་ཀ་ཨིན་ནོག། ད་རུང་ཨང་ཐོར་ཅོག་ཙོགས་ལ་རྒྱ་པའི་ཐོར་ཅོག་ཙོགས་ལ་འཛམ་གླིང་ཐོ་ཅོ་མོ་ཅེ་ཀ་མ་གྱུར་བརྟན་པོ་བོར་ཅེས་སི་སུ་ཚང་མས་བརྩོན་འགྲུས་ཛད། ཁོ་མ་ཟེར་ང་མ་ཟེར་ཁྱོད་མ་ཟེར་ཨའོ་མ་ཟེར་དུ་མ་ཟེར་ར་ཚང་མ་མཐུན་སྒྲིལ་སྐྱོད་དེ་གཅིག་སྒྲིལ་སྐྱོད་དེ་ལ་དྭགས་པོ་བཞེངས་ཅེས་སི་ནང་མུ་མཐུད་དེ་ཞུན་ཏེ་བཞུགས་སུ་ཛད། ཀ་ས་ཨ་ཞང་ལེ། དེ་ནས་མཇུག་མ་བའི་ཁ་དེ་ནས་ཨ་ཞང་ལེ་ང་ཞའི་རེ་བ་ཞིག་ཞུས་པིན། དེ་ནས་ང་ཞའི་རེ་བ་བོ་རིང་བོ་དེ་ཨ་ཞང་ལེ་དུས་ཚོད་རིན་ཆེན་ཕིངས་ཏེ་དེ་ནས་ང་ཞའི་སྟུ་ཌིའོ་སྐྱོད་ད་ཛད། མ་ཚད་དེ་ནས་ང་ཞའི་དྲི་བ་གུན་ནང་མ་ལན་རྒྱས་པ་སལ་ལ་ཛད། སྐྱོད་པ་སང་ང་ཞང་ལེ་ཏེ་ནེ་ང་ཞ་མ་ཧཱ་བོ་དྷི་པཱ་ར་མི་བུག་ཤོབ་ཅིག་ནེ་ང་ཞང་ལེ་སྐུ་སྐྱིད་ཆུན་ཅིག་ལེ། ཏེ་ནེ་ང་ཞང་ལེ་ང་ཞའི་སི་ཊུ་ཌི་ཡོ་སྐྱོད་ཅེས་པོ་ལ་ཐུགས་རྗེ་ཆེ་ཞུ་ཅེས་ཨིན། ཇུ་ལེ། ཐུགས་རྗེ་ཆེ། ངེ་ཞ་རང་ང་མི་སྟི་རུ་གི་ནང་ས་ལ་མཛད། ཡང་ངའི་བུ་གགས་པོ་ཕིང་ཅེས་སི་ཏུས་ས་ལ་མཛད། སྐབས་ས་ལ་མཛད། ངེ་ཞ་རང་ངི་སྐོར་ཐུགས་རྗེ་ཆེ། ཇུ་ལེ། གཟིགས་མོ་པ་ལྷན་རྒྱས་སྟིང་མ་གཟའ་སྤེན་པ་ཕི་ཏོག་ཆུ་ཚོད་ 7 ནང་ཕེ་ཏེ་ཀ་ཡང་སྒྲིག་རིམ་ཅིག་ཁུར་ཏེ་མཇལ་ཨིན། ཇུ་ལེ།